ཐབས་མཁས་ཐུགས་རྗེ་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ལ་དྭགས་ཐུ་རུ་ཨེ་ཇི་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། ཡེ་སང་སྔན་མ་བརྙན་ཐུང་པོ་ངེད་ཅག་རང་སྤྱན་ལམ་སྙན་ལམ་མ་དེ་ནས་ཆོས་ཟླ་དང་པོ་ཆོ་འཕྲུལ་ཟླ་བ་ཨ་ཐང་ཅི་ཕི་ཡ་ཞུ་ཨ་ནོག། དེ་སྐོར་ལ་དེ་ནས་ངས་བརྙན་ཐུང་ཅིག་ཡེ་རང་ཕུལ་པིན། ག་ན་ཁེ་ནང་ག་ཟུག་ག་ཁེ་ནང་དེ་ནས་སངས་རྒྱས་ཤཱཀྱ་ཐུབ་པ། དེ་ནས་མུ་སྟེགས་ཀྱི་སྟོན་པ་དྲུག། ད་དེ་སྟོན་པ་དྲུག་པོ་ཁེ་ནང་ཁོང་མིང་ངུན་ཁེ་ནང་རྫོགས་བྱེད། ནགས་ལ་སྐྱེས། རྒྱལ་བ་ཅན། གཉེན་གྱི་བུ། འོག་ཅན། ལྷའི་ལྭ་བ་ཅན་ཟེར་མཁན་ཁོང་དྲུག་འདུག་ག་ལེ། དེ་ཚང་ཀ་དེ་ནས་སངས་རྒྱས་ལ་ཁེ་ནང་ཆོ་འཕྲུལ་བསྡུར་ཡིན་ཟེར་རེ་རྩོད་དེ་འདུག་མ་བཅུག་ག། དེ་ནས་སངས་རྒྱས་ཤཱཀྱ་ཐུབ་པ་ཁེ་ནང་གོ་མ། དེ་ནས་ཁོང་ང་ཁ་མ་ཉན་ཡིན་ནང་རྒྱལ་པོ་གཟུགས་ཅན་སྙིང་པོ་བིམ་བི་ས་ར་ཞུ་བ་ཕུལ་མཁན་ནང་བཞིན། ཡ་དེ་སྟིང་ན་ཁེ་ནང་སངས་རྒྱས་ཁེ་ནང་ང་དང་ཡངས་པ་ཅན་བརྒྱུད་དེ་དེ་ནས་ང་དང་ཤ་ར་བ་སྟི་མཉན་ཡོད་ལ་ཕེབས། མཉན་ཡོད་ནང་མཉན་ཡོད་དེ་ཁོ་རི་རྒྱལ་པོ་མ་མང་པོ་གིས་ཁེ་ནང་དེ་ནས་སངས་རྒྱས་ལ་ཞུ་བ་ཕུལ་མཁན་ནང་བཞིན། དེ་ནས་ཐ་མ་ཁེ་ནང་དེ་ནས་ང་དང་དག་ས་གནས་ཆེན་ཤ་ར་བ་སྟི་ཡ་ཁེ་ནང་གའོ་ཁེ་ནང་གནས་ཁྱད་དུ་འཕགས་པ། དུས་ཁྱད་དུ་འཕགས་པ། འཁོར་ཁྱད་དུ་འཕགས་པ། སྦྱིན་བདག་ཁྱད་དུ་འཕགས་པ། ཁྱད་དུ་འཕགས་པ་མང་པོ་ཚོགས་མཁན་ནི་གནས་ཆེན་མོའི་ཁ། དེ་ནས་སངས་རྒྱས་སི་ཁེ་ནང་རྫུ་འཕྲུལ་བསྡུར་ར་མཛད་དེ་ཡིན་མོ་ལེ། ཁས་ལེན་མཛད་དེ། རྫུ་འཕྲུལ་འགོ་འཛུགས་སོང་། འགོ་དང་པོའི་ཡ་ང་དང་རྒྱལ་པོ་གསལ་རྒྱལ་ཡང་ན་པྲ་སེན་ཇིད་ཁེ་ནང་དེ་ནས་ཁོང་སྦྱིན་བདག་མཛད་དེ། དེ་ནས་ང་དང་བཞུགས་མཁན་ནང་བཞིན། ཟླ་བ་དང་པོའི་ཚེས་པ་1གི་ཞག་ག་ཁེ་ནང་དེ་ནས་སངས་རྒྱས་སི་ཁེ་ནང་གསོལ་ཚིགས་དོ་ནས་སྟིང་ན་དེ་ནས་ཆེམ་ཤིང་ས་ལེ་ཆེམ་ཤིང་འཕངས་སྟངས་སེ་དེའོ་ཁེ་ནང་ཡལ་ག་ནང་ལོ་མ་ནང་ཤིང་སྡོང་རྒྱ་ཆེན་མོ་གྱུར་རེ། དེ་ནས་རྫུ་འཕྲུལ་བསམ་གྱིས་མི་ཁྱབ་པ་སྟན། མི་ཚང་མ་ཧ་ལས། དེ་ནས་མུ་སྟེགས་ཀྱི་སྟོན་པ་དྲུག་ག་ཁེ་ནང་ཅང་དོ་ག་མ་ཡོང་ཅང་རྫུ་འཕྲུལ་སྟན་ན་མ་ཡིན། དེ་ནས་ད་དེ་རིང་ང་དང་ཞག་གཉིས་པའི་ཞག་ག་ཁེ་ནང་རྫུ་འཕྲུལ་ཅི་སྟན་ན་མཛད་འདུག་ཞུ་ན། དེ་ནས་ཞག་གཉིས་པའི་ཞག་ག་དེ་ནས་ཡང་དང་ཙོགས་ལ་དེ་ནས་མ་ལ་ཚོགས་པ་རྒྱ་ཆེན་མོ་ཚོགས་ས་མཛད་འདུག། ཞག་གཉིས་པའི་ཞག་ག་ཁེ་ནང་དེ་ནས་སུ་ཨ་ཟུག་གོ་མཛད་འདུག་ཞུ་ན་ད་སྦྱིན་བདག། ཞག་གཉིས་པའི་ཞག་ག་ཁེ་ནང་དེ་ནས་རྒྱལ་པོ་ཨུ་དྲ་ཡ་ན། རྒྱལ་པོ་ཨུ་དྲ་ཡ་ན་ཞུ་མཁན་པོ་ཁེ་ནང་དེ་ནས་ཁོང་ཁེ་ནང་སྦྱིན་བདག་མཛད་འདུག་ཨ་ལེ། དེ་ནས་སངས་རྒྱས་ཕེབས། ཡང་མུ་སྟེགས་ཀྱི་སྟོན་པ་དྲུག་གང་ཡོངས། དེ་ནས་སངས་རྒྱས་སི་སེང་གེ་ཁྲི་ཡ་བཞེངས། གཡས་ཕྱོགས་ལ་ཁེ་ནང་སངས་རྒྱས་ནང་བྱང་ཆུབ་སེམས་དཔའ་ནང་དགྲ་བཅོམ་པ་ཚང་མ་སངས་རྒྱས་སི་ཞབས་སྐོར་ཚང་མ་བཞུགས། གཡོན་ཕྱོགས་ལ་ཁེ་ནང་དེ་ནས་མུ་སྟེགས་ཀྱི་སྟོན་པ་དྲུག་འདུག། དེ་ནས་ཡང་ཁོང་ང་དེ་ཀ་ཁེ་ནང་ད་གུང་ཚིགས་ཕུལ་ལ་མཛད་དེ་གུང་ཚིགས་ཆབ་དོན་ནས་ནང་། དེ་ནས་རྒྱལ་པོ་ཨུ་དྲ་ཡ་ན་ད་སངས་རྒྱས་ཁེ་ནང་ད་རྫུ་འཕྲུལ་སྟན་ཅེས་སི་ཚིར་ཀ་ཁེ་ནང་ཐུགས་རྗེ་སྐྱབས་འཇུག་མཛད་ཞུས་སེ་ཞུ་བ་ཕུལ་པ་སང་ན། དེ་ནས་སངས་རྒྱས་སི་རྫུ་འཕྲུལ་ལི་ཀ་ཁེ་ནང་ག་ཀ་སངས་རྒྱས་བཞུགས་སེ་ཡོད་པིན། དེ་བཞུགས་སེ་ཁེ་ནང་གཡས་ཕྱོགས་གཡོན་ཕྱོགས་གཉིས་ཀ་ལ་རིན་པོ་ཆེ་རི་ཁེ་ནང་མ་ན་པད་ཁོ་རང་མོ་རི་ཆེན་མོ་རེ་རེ་ཁེ་ནང་འཁྲུངས། གཡས་ཕྱོགས་ལ་རི་གཅིག་གཅིག་འཁྲུངས། ག་ཀ་ཁེ་ནང་དེ་ནས་མེ་ཏོག་ནང་ཤིང་ཏོག་ཁ་ཟས་སྣ་མིན་སྣ་ཚོགས་ཡོད་མཁན། རྩི་ཤིང་ནགས་ཚལ་ཡོད་མཁན། དེ་ནས་རྩི་ཤིང་ནགས་ཚལ་ཚང་མའི་ཀ་ཁེ་ནང་དེ་ནས་ཁ་ཟས་སྣ་མིན་སྣ་ཚོགས་ཡོད་མཁན། དེ་ནས་དེ་ཚང་མའི་ཀ་ཁེ་ནང་མེ་ཏོག་སྣ་མིན་སྣ་ཚོགས་འབར་མཁན། དེ་ནས་དེ་ཙོགས་སི་ཁེ་ནང་མ་ཧ་ལས་ཤེས་སི་ཁེ་ནང་དེ་ནས་རི་ཁེ་ནང་ཆེན་མོ་གཡས་ཕྱོགས་ལ་འཁྲུངས་ཤེས་དང་། དེ་ནས་གཡོན་ཕྱོགས་ལ་ཡང་དེ་ན་ཙོགས་སི་རི་གཅིག་གཅིག་ག་དེ་ནས་རྩྭ་འཇམ་པོ་ནང་རྩྭ་སྔོན་ནང་རྩྭ་སྣ་ཚོགས་སི་ཁེ་ནང་པད་རི་སྔོན་པོ་ཡོད་མཁན། ཡིད་དུ་འོང་བའི་རི་གཉིས་ཁེ་ནང་གཡས་ཕྱོགས་ལ་གཅིག་གཅིག་གཡོན་ཕྱོགས་ལ་གཅིག་གཅིག་ཁེ་ནང་དེ་ཀ་འཁྲུངས་པ། མི་ཚང་མ་ཁེ་ནང་ཧ་ལས། དེ་ནས་གཡས་ཕྱོགས་སི་རི་ཀ་ཁེ་ནང་དེ་ནས་སེམས་ཅན་སྣ་ཚོགས་རི་ཀ་ཡོད། དེ་ཀ་ཡོད་མཁན་ནི་ཁེ་ནང་རྩི་ཤིང་ནགས་ཚལ་ཚང་མ། དེ་ནས་དེ་ཁ་ཟས་སི་རིགས་ཚང་མ་ཁེ་ནང་ལོངས་སུ་སྤྱོད་དེ་ནི། དེ་ནས་ཡོད་མཁན་སེམས་ཅན་མང་པོ་ཁ་ཟས་ཟེར་ནི། གཡོན་ཕྱོགས་སི་རི་ཀ་ཁེ་ནང་དེ་ནས་ང་དང་འགྲོ་བ་དྲུག་ཡིན་ན་དུད་འགྲོའི་རིགས་ལ་སྐྱེ་མཁན་ནི་སེམས་ཅན་སྣ་ཚོགས་སི་རྩྭ་སྣ་ཚོགས་ཁེ་ནང་ཟེར་ནི་ཡོད་པ་མི་ཚང་མའི་མིག་ན་མཐོང་། མཐོང་པ་སང་ན་དེ་རྫུ་འཕྲུལ་པོ་དེ་ནས་སངས་རྒྱས་སིས་དེ་ཀ་སྟན་ན་མཛད་སྐྱག་ཞུ་རུ་ཨ་ལེ། སྐྱོད་པ་ད་དེ་སྟིང་ན་དེ་ནས་རྒྱལ་པོ་ཨུ་དི་ཡ་ནས་ཁེ་ནང་ད་མུ་སྟེགས་ཀྱི་སྟོན་པ་དྲུག་ག་སངས་རྒྱས་སི་ཁེ་ནང་དེ་ཙམ་རྫུ་འཕྲུལ་ཁྱད་དུ་འཕགས་པ་སྟན་ན་མཛད། ཧ་ལ་ཤ་སྟན་ན་མཛད། ད་ཁྱེད་ཅག་ཚང་ངེད་ཅག་ཚང་ཀ་སང་ཅིག་ངེད་ཀྱི་རྫུ་འཕྲུལ་བོ་སྟོན་ཟེར་པ། ཡང་མུ་སྟེགས་ཀྱི་སྟོན་པ་དྲུག་ག་ཁེ་ནང་ཅང་ཁོ་རང་སྟན་གོ་མ་ཆོད། ཁོང་ཁེ་ནང་ག་ལྷ་ངུན་སྒོམ་སེ་ག་འོ་ནི་དངོས་གྲུབ་བི་ཀ་ཁོང་ཁེ་ནང་སད་ན་ཅོ་སེ་ཁེ་ནང་དེ་རེ་བ་ཡོད་པིན། དེ་ལྷ་ནང་དེ་ཚང་མ་མ་ཁུག་ཁོང་རང་ཅང་ཅོ་གོ་མ་ཆོད། ཧ་ལ་སེ་ཁ་སྐྱང་སེ་ནང་འདུག་ཅ་མེད་ནི་ཁེ་ནང་མུ་སྟེགས་ཀྱི་སྟོན་པ་དྲུག་ག་ཅང་ཅོ་གོ་མ་ཆོད་པ་སང་ན། དེ་ནས་དེ་ཀ་ཡོད་མཁན་ནི་འཁོར་ནང་བཅས་པ་ཚང་མ་ཙམ་ཅིག་དེ་ན་བཞུགས་སེ་ཡོད་མཁན་ད་དེ་ཆོ་འཕྲུལ་ལི་དེ་ཁོའི་ཀ་ཚོགས་སེ་ཡོད་མཁན་ནི་དེ་ནས་རྒྱལ་པོ་མང་པོ་དེ་ནས་རྒྱལ་པོའི་འབངས་འཁོར་གཡོག་མང་པོ་མི་ཆེན་མོ་མང་པོ་ཚོང་པ་མང་པོ་བླ་མ་དང་བྱང་ཆུབ་སེམས་དཔའ་དང་ས་དེ་ནས་ད་མི་མ་སྣ་ཚོགས་ཤིག་མ་ན་མ་ན་ཁོ་རང་མ་མང་པོ་དེ་ཚོགས་སེ་ཡོད་མཁན་པོ་ཚང་མ་དེ་ནས་སངས་རྒྱས་སི་རྫུ་འཕྲུལ་ལ་རྗེས་སུ་ཡི་རངས་སེ། དེ་ནས་སངས་རྒྱས་ལ་དད་པ་སྐྱེ་ཅས་མོས་པ་སྐྱེ་ཅས། དེ་ནས་མ་མང་པོའི་ཀ་ཁེ་ནང་ཡང་འོ་དེ་ཚང་མ་མཇལ་ལེ་དེ་ནས་སངས་རྒྱས་ལ་ཁེ་ནང་དད་པ་སྐྱེ་སེ། དེ་ནས་མ་མང་པོ་ཁེ་ནང་ས་བཅུ་ཐོབ་པའི་བྱང་ཆུབ་སེམས་དཔའ་ཐོབ་ཅས། མ་མང་པོ་ཁེ་ནང་ཨ་ར་ཧད་དགྲ་བཅོམ་པའི་གོ་འཕང་ཐོབ་ཅས། མ་མང་པོ་ཁེ་ནང་དེ་ནས་རང་རང་སོ་སོའི་སེམས་ལ་ཡོད་མཁན་ནི་སྡུག་བསྔལ་ཐམས་ཅད་ནང་བྲལ་ཅས། མ་མང་པོ་ཤན་པ་ཙོགས་ཇག་པ་ཙོགས་གང་འོ་མ་སེམས་པ་རྩོག་པོ་དེ་ཚང་མ་ཁེ་ནང་དེ་ཚང་མ་འགྱོད་སྣང་སྐྱེ་སེ་དེ་ནས་རང་རང་སོ་སོའི་སེམས་ལ་ཁེ་ནང་བྱང་ཆུབ་ཀྱི་སེམས་སི་ས་བོན་ཐེབས་ཤས། ག་ན་སྔན་ལ་ས་བོན་ཡོད་དེ་ཚང་མ་ལ་ཁེ་ནང་བྱང་ཆུབ་ཀྱི་སེམས་རྒྱས་ཤས། དོ་ཙོགས་སི་ཁེ་ནང་མ་བྱིན་རླབས་བསམ་གྱིས་མི་ཁྱབ་པའི་བྱིན་ཅན་ནི་ཁེ་ནང་དེ་ཞག་པོ་ཡོད་རེད། དེ་ནས་ཁེ་ནང་མུ་སྟེགས་ཀྱི་སྟོན་པ་དྲུག་ག་ཁེ་ནང་ཅང་དེ་ཀ་ཁོང་དེ་ལ་སངས་རྒྱས་ལ་འགྲན་ཅས་ལ་ཁེ་ནང་ཅང་ཅོ་གོ་མ་ཆོད་དོ་ག་མ་འོངས་མ་འོངས་པ་སང་ན་མ་ཁྲེལ་བ་སྐྱོད་ཀྱག་མི་ན་ལེ། སྐྱོད་པ་ཨི་བོ་སོང་ཁེ་ན་ཞག་མ་ང་ཏང་ཞག་གཉིས་པ། ད་དེ་སྟིང་ན་ཁེ་ནང་ཞག་གསུམ་པ་ཁེ་ནང་ཅི་རྫུ་འཕྲུལ་སྟན་ན་མཛད་འདུག་ཞུ་ན་ཞག་གསུམ་པའི་ཞག་ག་དེ་ནི་ད་སྦྱིན་བདག་པོ་ཁེ་ནང་དེ་ཞག་གསུམ་པའི་སྦྱིན་བདག་པོ་ཁེ་ནང་དེ་ནི་ང་ཏང་ཁེ་ནང་ཝར་ཟེར་སེ་ང་ཏང་ཡུལ་རྒྱལ་ཁབ་ཅིག་ཡོད་དེ་འདུག་ཝར། ཝར་རི་དེ་ནི་རྒྱལ་པོ་ཤུན་ཙིན་ཟེར་མཁན་པོ་ཤུན་ཙིན། རྒྱལ་པོ་ཤུན་ཙིན་ཟེར་མཁན་པོ་ཁེ་ནང་ཁོང་སྦྱིན་བདག་མཛད་འདུག་ཡང་མར་རྒྱས་པ། དེ་ནས་ཅི་ཚང་མ་ཁེ་ནང་སེང་གེ་ཁྲི་དེ་ན་ཟོ་ཤ་མ་ཛ་ཅ་ནང་ད་དེ་ནས་མེ་ཏོག་དུ་སོ་མ་མེ་དྲི་ཆབ་ཞལ་ཟས་ཟེར་ར་ཙོགས་དེ་ཚང་མ་ཁེ་ནང་གྲ་སྒྲིག་མར་རྒྱས་པ་མཛད་དེ། དེ་ནས་ཡང་ད་དེ་ན་ཙོགས་སེ་ཚིར་ཀ་ཙོགས་ལ་ཁེ་ནང་གཡས་ཕྱོགས་ལ་ཁེ་ནང་སངས་རྒྱས་ནང་བྱང་ཆུབ་སེམས་དཔའ་ཚང་མ་བཞུགས། གཡོན་ཕྱོགས་ལ་ཁེ་ནང་མུ་སྟེགས་ཀྱི་སྟོན་པ་དྲུག་བཞུགས། ཨེ་ནས་དེ་འདོན་ཐང་འདོན། འདོན་ཐང་ཆབ་འདོན་ནས་སྟིང་ན་ཨེ་ནས་སངས་རྒྱས་སི་ཁེ་ནང་ད་སངས་རྒྱས་སི་ཞལ་ཞལ་ལེ། འདོན་ཐང་འདོན་ནས་སྟིང་ན་ཞལ་ཞལ། ཞལ་ཞལ་ལེ་སྟིང་ན་ཁེ་ནང་དེ་ཞལ་ཞལ་ཀ་ནས་ཆུ། དེ་ནས་ཨི་ཟུ་བ་ཕོས་བཏང་སོ་ཅིག་ཨོ་དེ་འོ་ཁེ་ནང་མ་ཁོ་རང་ཚོས་མ་ལ་ཆེན་མེད་གྱུར་ཤ་གྱུར་སོད་ཀྱག་ཉེ་རང་ལེ། དེ་ཆུ་འོང་ཁེ་ནང་དེ་ནས་ཆུ་བོ་བརྒྱད་ལྡན་གྱི་ཆུ། ག་ན་ཡོན་ཏན་བརྒྱད་ཡོད་ཀ་ནས་ཆུ། དེ་ནས་དེ་ཆུ་ཁེ་ནང་མ་ལ་མཚོ་ཙོགས་ཆེན་མོ་འཁྱིལ་ལེ། དེ་མཚོའི་མཐིལ་ལ་ཁེ་ནང་རིན་པོ་ཆེ་སྣ་ལྔ། དེ་ནས་མཚོའི་ནང་ཁེ་ནང་མེ་ཏོག་གི་པདྨ་སྣ་ཚོགས་འབར་ཤ། དེ་མེ་ཏོག་གི་པདྨ་སྣ་ཚོགས་ལ་ཁེ་ནང་དྲི་ཞིམ་པ། དེ་ནས་དེ་ཀ་ཁེ་ནང་བུང་བ་ལ་སོགས་པ་དེ་ནས་ཡིད་དུ་འོང་བའི་ཁེ་ནང་བྱ་བྱིའུ་མང་པོ་ཡོད་མཁན་ནང་། དེ་ནས་དེ་ཚོ་བསམ་གྱིས་མི་ཁྱབ་པ་ཧ་ལ་ཤ་སེ་ཁེ་ནང་ཚེག་དེ་ཀ་འཁྲུངས། འཁྲུངས་པ་སང་ན་དེའོ་ཁེ་ནང་དེ་ཀ་ཡོད་ཀ་ནས་མི་ཚང་མ་ཁེ་ནང་བདེན་པའི་ཁེ་ནང་མཐོང་མིག་གིས་མཐོང་། མཐོང་པ་སང་ན་དེ་ནས་ད་རྒྱལ་པོ་འདི་ཨ་ཟུག་ཤུན་ཙིན་ནི་རྗེས་སུ་ཡི་རངས་སེ་དེ་ནས་བདག་ཉིད་ཐལ་མོ་སྦྱར་ལེ་སངས་རྒྱས་ཁེ་ནང་ཕྱག་འཚལ། ཡིན་ན་ཁེ་ནང་རྫུ་འཕྲུལ་ཁྱད་པར་ཅན་སྟན་ན་མཛད་ཞུས་སེ་ཕྱག་ཕུལ་ལེ། དེ་སྟིང་ན་དེ་ནས་མུ་སྟེགས་ཀྱི་སྟོན་པ་དྲུག་ག་ད་ངེད་ཀྱི་རི་རྫུ་འཕྲུལ་པོ་སྟོན་ཟེར་པ། ཡང་ཅང་ཁོ་རང་སྟན་གོ་མ་ཆོད་མ་ལ་དོ་ག་མ་འོང་ཅིག་ཅི་ཡང་ཅིག་ན་ཅིག་ག་བསྟན་འདུག་ཆ་ཧྲེ་ཧྲེ་ལྟ་ཆ། ཅིག་ན་ཅིག་ག་ལྟད་མོ་སུག་སེ་ཟུ་བ་ཁྱེད་རང་ཞིག་ཅིག་ཅོས་ཁྱེད་རང་ཞིག་ཅིག་ཅོས་ཟེར་ཆ་མེད་ནི། མུ་སྟེགས་ཀྱི་སྟོན་པ་དྲུག་ག་ཁེ་ནང་ཅང་ཁོ་རང་ཅོ་གོ་མ་ཆོད་མ་ན་ནི། ཨེ་ནས་འོ་དེ་ཀ་སངས་རྒྱས་སི་དེ་ནས་ཡང་། དེ་ནས་བདེན་བཞིའི་ཆོས་ཀྱི་འཁོར་ལོ་ཟེར་ར་ཙོགས། དེ་ནས་འཆི་བ་མི་རྟག་པ་ཟེར་ར་ཙོགས། རྟེན་འབྲེལ་ཟེར་ར་ཙོགས། ཡ་དེ་ན་ཙོགས་ལ་ང་ཏང་མ་ཁེ་ནང་ཆོས་མ་མང་པོ་ཁེ་ནང་གསུང་བ་མཛད་དེ། དེ་ནས་ཡང་དེ་ཀ་ཡོད་ཀ་ནས་མི་ཙམ་ཞིག་དེ་ཞག་ཚོགས་སུ་ཡོད་ཀ་ནས་ཁེ་ནང་མི་ཁྲི་ཕྲག་འབུམ་ཕྲག་མང་པོ་ཚོགས་སུ་ཡོད་ཀ་མོ་གང་མ་ཁེ་ནང་། དེ་ནས་ཁོང་སེམས་ཉིད་ལ་ བདེ་བ་ཐོབ་ཆ་ནང་དེ་ནས་གང་འོ་ནས་ཁེ་ནང་སེམས་ལ་སྡུག་བསྔལ་ཡོད་མཁན་ཚང་མ་ཞི་ཆ་ནང་ཚང་མའི་ནང་སེམས་སི་ན་བྱང་ཆུབ་ཀྱི་སེམས་སྐྱེ་ཆ་ནང་དེ་ནས་མ་མང་པོ་དེ་ཀ་སངས་རྒྱས་ལ་དད་པ་ནང་མོས་པའི་ནང་ན་སྨོན་ལམ་བཏབ་སེ་ཚེ་རྟིང་མ་མཐོ་རིས་ཐར་པའི་ལམ་མ་སྐྱེ་ཆ་ནང་ཡ་དེ་ཀ་ན་མ་མང་པོ་ཁེ་ན་སངས་རྒྱས་སི་ས་དང་པོ་ཐོབ་ཆ་གཉིས་པ་ཐོབ་ཆ་གསུམ་པ་ཐོབ་ཆ་བཞི་པ་ཐོབ་ཆ་དེ་ཟུག་ཡོད་མཁན་ནང་དེ་ནས་ཙམ་ཅིག་དེ་ཀ་ཡོད་མཁན་ནི་མི་ཡོད་མཁན་ཚང་མ་ཁེ་ན་དེ་ནས་སངས་རྒྱས་ལ་དད་པ་ནང་ཡ་ཨ་ཟུག་ཆ་རུག་ཉན་ལ་ལེ། དེ་སྟིང་ན་ད་ང་ཏང་ཞག་བཞི་པའི་ཞག་ག་དེ་ནས་ཟླ་བ་དང་པོའི་ཚེས་པ་4ཞག་ག་དེ་ནས་སྦྱིན་བདག་སུ་མཛད་འདུག་ཨི་ཨ་ཟུག་ཆོ་འཕྲུལ་ལི་ཚོགས་པའི་སྦྱིན་བདག་རྒྱལ་པོ་ཨིནྡྲ་ཝར་མ། ཁོང་ཁེ་ན་ཐིག་ཆ་ཤ་ཡ་ཟེར་མཁན་ནི་ཁེ་ན་རྒྱལ་ཁབ་ཀྱི་ཁེ་ན་རྒྱལ་པོ་ཡོང་འདུག། དེ་ཞག་ཁེ་ན་སངས་རྒྱས་སི་དེ་ནས་ཅི་རྫུ་འཕྲུལ་སྟན་ན་མཛད་འདུག་ཟེར་ན། དེ་ནས་སངས་རྒྱས་སི་ཁེ་ན་ཁོང་རྫུ་འཕྲུལ་ལི་ཀ་ཁེ་ན་འོ་དེ་ཤ་ར་བ་སྟི་མི་མང་པོ་ཚོགས་སའི་ཁེ་ན་མདུན་ལ་ཁེ་ན་ཙིང་གི་མ་ཆེན་མེད་མ་ན་མ་ན་ཚེག་ཙོགས་ཤིག་མ་ཆེན་མེད་ཁེ་ན་ལྡན་བཅུག་འདུག་ཡང་ན་རྫིང་ཆེན་མེད། དེ་རྫིང་ཆེན་མོའི་ནང་ཁེ་ན་དེ་ནས་ཆུ་བོ་རྒྱལ་ལྡན་ནི་ཆུ་ནུས་པ་ཡོད་མཁན་ནི་ཆུ་ཁེ་ན་འཁྱིལ་འདུག། དེ་རྫིང་གི་མཐིལ་ལ་ཁེ་ན་རིན་པོ་ཆེ་སྣ་བདུན་ཡོད་མཁན། དེ་ནས་འོ་དེ་རྫིང་བི་ནང་ཁེ་ན་ཡང་ང་ཏང་གྲོག་པོ་ཙོགས་ཡུ་ར་ཙོགས་མ་ཡུར་ཙོགས་ཆེན་མོ་བརྒྱད་བིང་འདུག་ཡིན་ན་སོ་ཕྱོགས་ཚང་མ་ན་ནི། དེ་བརྒྱད་པོ་ཁེ་ན་ཀིར་ཀིར་རི་ཀིར་ཀིར་ཁོ་རེ་ཡང་དེ་ན་རྫིང་བི་ནང་བབས་ཤག། དེ་ནས་འོ་དེ་ན་ཆུ་རྒྱུག་འདུག་ད་ཆུ་བོ་རྒྱལ་ལྡན་གྱི་ཆུ། དེ་ནས་འོ་དེ་ཆུ་རྒྱུག་ཙ་ན་ཆུའི་དེ་སྐད་པོ། སྐད་པི་ནང་དེ་ནས་དེ་ཀ་ཡོད་མཁན་ནི་ཁེ་ན་རྒྱལ་པོ་བློན་པོ་ད་ཙམ་ཅིག་དེ་ཀ་ཚོགས་སུ་ཡོད་མཁན་ཚང་མ་ལ་དེ་ནས་དེའི་ཆུའི་ཨ་ཟུག་པི་ནང་དེ་ནས་རང་རང་སོ་སོའི་ཁམས་མོས་པ་ནང་དད་པ་ནང་བསྟུན་ནས་དེ་ནས་སངས་རྒྱས་ཀྱི་གསུང་དྲི་མ་མེད་པ་བདེན་བཞིའི་ཆོས་ཀྱི་འཁོར་ལོ་འཕགས་པའི་ཡན་ལག་བརྒྱད་རྟེན་འབྲེལ་ཡན་ལག་12། ཡ་དེ་ན་ཙོགས་ལ་ཁེ་ན་ཨ་ཟུག་ང་ཏང་ཅི་ཟུག་ཅན་ད་ལ་རྒྱུ་འབྲས་སི་སྐོར་ལ་ཟེར་ར་ཙོགས་དེ་ན་ཙོགས་ལ་ཁེ་ན་སྟོབས་ང་ཏང་ཅི་ཟུག་ད་ང་ཏང་སྟོབས་ལྔ། ཨེ་ནས་Seven aspect of Buddha mind། ཡང་ན་ཙོགས་ལ་ཁེ་ན་ལམ་གྱི་རིམ་པ་བྱང་ཆུབ་ཀྱི་ཕྱོགས་ལ་སྐྱོད་ཅེས་སི། ཡ་དེ་ན་ཙོགས་ལ་six kind of omniscience། ཡ་ཁེ་ན་ད་དེ་ཀ་ན་ཁེ་ན་དེ་ནས་four immeasurable ཚད་མེད་བཞི་ཟེར་ཅ་མེད་ན། འོ་དོ་ཙོགས་སི་སངས་རྒྱས་སི་གསུང་མ་མང་པོ་ཁེ་ན་མི་སྣ་ཚོགས་ལ་ཁེ་ན་འོ་དེ་ཆུ་ཁེ་ན་རྫིང་ཡིན་ན་ཡུ་ར་བརྒྱད་ཡིན་ན་ཁོ་རེ་དེ་ཆུ་སྐད་པོ་ཆུ་འདྲེ་ན་དེ་ནས་སངས་རྒྱས་སི་ཞལ་ན་མ་གསུངས་ན་ཁོ་རང་ཆུ་སྐད་པོ་ཁུ་རི་ན་ཁེ་ན་སངས་རྒྱས་ཀྱི་གསུང་དྲི་མ་མེད་པ་ཁེ་ན་མི་རང་རང་སོ་སོ་བ་ཚོར་རེ། དེ་འོ་ཁེ་ན་ཡིད་ཚིམ་སེ། མི་ཚང་མའི་སེམས་ལ་བདེ་བ་ཐོབ་སེ། དེ་ནས་སངས་རྒྱས་ཀྱི་དད་པ་ནང་མོས་པ་སྐྱེ་སེ། དེ་ནས་རང་རང་སོ་སོའི་ཁེ་ན་ང་ཏང་སུ་ཁེ་ན་བྱང་ཆུབ་སེམས་དཔའ་གྱུར་ཅ་ནང་སུ་ཁེ་ན་ས་དང་པོ་གཉིས་པ་གསུམ་པ་བཞི་པ་ཐོབ་ཅ་ནང་སུ་ཁེ་ན་དགྲ་བཅོམ་པའི་གོ་འཕང་ཐོབ་ཅ་ཨ་ར་ཧད་ཤིབ་ཐོབ་ཅ། ཡ་དེ་ན་ཙོགས་ལ་ཁེ་ན་མ་ན་ཐ་མ་སང་ཐ་མའང་ཁེ་ན་དེ་འོ་དེ་ཆུ་སྐད་པོ་ཚོར་བ་ཙམ་གྱིས་དེ་ནས་ཚེ་རྟིང་མ་ལ་ཁེ་ན་ལྷ་མིའི་གོ་འཕང་ཐོབ་ཅ། དེ་ནས་ངན་སོང་གསུམ་མ་མི་ལྟུང་བའི་དེ་ནས་ལྷ་མིའི་གོ་འཕང་ཐོབ་ཅ་སི་རྒྱུ་ནང་རྒྱུ་བ་གྱུར་འདུག་བ་ལེ། འོ་དེ་ཚང་མ་ཡིད་ཚིམ་པོ་སྐྱོད་འདུག། དེ་སངས་རྒྱས་ལ་བསམ་གྱིས་མི་ཁྱབ་པའི་དད་པ་ནང་མོས་པ་སྐྱོད་པ། སངས་རྒྱས་སི་འོ་ཙོགས་སི་རྫུ་འཕྲུལ་སྟན་ན་མཛད་འདུག། ཡང་མུ་སྟེགས་ཀྱི་སྟོན་པ་དྲུག་ག་ཁེ་ན་ཅང་ཁོ་རང་ཅོ་གོ་ཆོད་ད་མི་འདུག་ག་ལེ། ཁོང་ཁ་རྐྱང་ཟུག་ཉེ་ར་ལེ། ཡ་དེ་ན་ཙོགས་ལ་དེ་ཀ་ད་ཞག་ལྔ་པའི་ཞག་ག་ཁེ་ན་དེ་ནས་རྒྱལ་པོ་ཚངས་བྱིན་བྲཧྨ་དཏྟ། ཁོང་ཁེ་ན་ཝ་ར་ཎ་སི་ང་ཏང་སར་ནཱཐ་དེ་ཁེ་ན་ཝ་ར་ཎ་སི་ཁེ་ན་རྒྱལ་ཁབ་ཀྱི་རྒྱལ་པོ་བཞུགས་འདུག། དེ་ནས་ཁོང་གི་སྦྱིན་བདག་མཛད་དེ་ཡང་ཨུ་ཚུགས་ཞུས་སེ། དེ་ནས་གུང་ཚིགས་ཕུལ་ལེ་ཡང་རྫུ་འཕྲུལ་ལི་ཕི་ཡ་ཁོང་ཁེ་ན་ཕྱག་ཕུལ་ལེ་ཞུ་བ་ཕུལ་པ་སང་ན། འོ་དེ་ཞག་ག་དེ་ནས་སངས་རྒྱས་ཁེ་ན་ཅང་ཁོ་རང་དེ་ཞག་ཁྲི་ཀ་ཅབ་བཞུགས་བཞུགས་པ་པད་སངས་རྒྱས་སི་ཁེ་ན་སྐུ་གཟུགས་ན་ཁེ་ན་གསེར་མདོག་ཅན་ནི་འོད་ཟེར་བསམ་གྱིས་མི་ཁྱབ་པ་འཕྲོས་འདུག་ཡིན་ན་ལེ། འོད་ཟེར་ཁོ་རང་འོད་ཟེར་འཕྲོ་ཤས་འོད་བིང་ཅས་གསེར་མདོག་ཅན། འོ་དེ་འོ་ཟེར་བོ་ཁེ་ནང་སུའི་མིག་ན་མཐོང་མཁན་དེ་འོ་ཟེར་བི་ན་ཁེ་ནང་བོ་རང་བཞིན་ནི་ཁེ་ནང་མི་ཚང་མའི་སེམས་ལ་ཁེ་ནང་གང་ལ་སྡུག་བསྔལ་ཡོད་སྡུག་བསྔལ་ཞི་ཆ། ཁྲག་རླུང་ཡོད་ཁྲག་རླུང་ཞི་ཆ། འདོད་ཆགས་ཡོད་འདོད་ཆགས་ཞི་ཆ། ཞེ་སྡང་ཡོད་ཞེ་སྡང་ཞི་ཆ། གཏི་མུག་ཡོད་གཏི་མུག་ཞི་ཆ། འོ་དེ་ནས་མི་ཁེ་ནང་མ་གྱོང་པོ་སེམས་མ་འདུལ་མཁན་མི་རྩོག་པོ་མཁན་ཚང་མ་སེམས་འདུལ་ལེ། སངས་རྒྱས་ལ་དད་པ་སྐྱེས་སེ། དེ་ནི་ཁོང་གི་སེམས་སི་ན་ཁེ་ནང་བྱང་ཆུབ་ཀྱི་སེམས་སི་ཁེ་ནང་ས་བོན་ཆགས་སེ། འོ་དོ་ཙོགས་སི་བསམ་གྱིས་མི་ཁྱབ་པའི་ཁེ་ནང་མི་ཚང་མ་ཉམས་མྱོང་ཡོང་དུ་ཁོང་རང་རང་རང་སོ་སོ་དེའོ་ཁེ་ནང་ང་ཏང་ཉམས་མྱོང་ཆགས་དགོས་ཨེགས་པི་རི་ཡན་སི་ཆགས་དགོས་ལེ། ཡོད་པ་སང་ན་འོ་དོ་ཙོགས་སི་རྫུ་འཕྲུལ་ཁོང་སྟན་ན་མཛད་འདུག་སངས་རྒྱས་སི་ཞག་ཨ་ཟུག་ལྔ་པའི་ཞག་ཡང་དོ་ཙོགས་སི་རྫུ་འཕྲུལ་གྱི་དགེ་བཤེས་རང་ཤི་སྟན་ནེ་ཟེར་རེ་རྒྱལ་པོ་ཁེ་ན་བྲཧྨ་དཏྟ་སི་མུ་སྟེགས་ཀྱི་སྟོན་པ་དྲུག་ག་ཞུས་པ། ཁོང་མ་ན་ཅང་ཅོ་གོ་ཆོད་ད་མི་འདུག་ཅན་ན་གཅིག་ན་གཅིག་སྟན་ནེ་འདུག་ཆ་དེ་ཟུག་ཆོ་ཆ་མི་ནི། ཁོང་མ་ན་ཅང་ཁོ་རང་ཆོ་ཉན་ན་མི་འདུག་ཡིན་ན་ལེ། ཡ་དེ་ན་ཙོགས་ལ་ཞག་དེ་ནས་དྲུག་པའི་ཞག་ཁེ་ན་ལེ་ཆི་བི་ལེ་ཆི་བི་ལེ་ཆི་བི་ཟེར་མཁན་པོ་ང་ཏང་ཡུལ་དག་ས་ང་ཏང་བེ་ཤ་ལི་ཞུ་ཡ་ནོག་པ་ད་པར་ནེ་མདུན་ན་གའོ་ཁེ་ན་ང་ཏང་ཡང་སྤར་ཅན་ཡུལ་པ་ལ། ཡང་སྤར་ཅན་དུ་སྤྲེའུ་སྦྲང་རྩི་ཕུལ་ཟེར། སྤྲེའུ་སངས་རྒྱས་ལ་སྦྲང་རྩི་ཕུལ་མཁན། འོ་དེ་ལེ་ཆི་བི་པ་མི་དེ་ནས་མ་མང་པོ་ཡོང་སེ་དེ་ནས་ཁོང་ཁེ་ན་སྦྱིན་བདག་མཛད་འདུག་འོ་དེ་ཞག་མ་དྲུག་པའི་ཞག་ག་དེ་ཞག་ག་ཁེ་ནང་དེ་ནས་སངས་རྒྱས་སི་རྫུ་འཕྲུལ་རི་ཀ་ཅི་སྐྱོད་འདུག་ཟེར་ན་དེ་ཚོགས་པའི་ནང་ཙམ་ཅིག་ཚོགས་ཆོད་མཁན་མི་ཚང་མ་ལ་དེ་ཟུག་གི་ཨ་ཟུག་ཞིག་གི་དེ་ནས་ཁོང་དངོས་གྲུབ་ཅིག་ཐོབ་འདུག་ཡིན་ན་ལེ། ག་མི་ག་མདུན་ལ་འདུག་སེ་ཡོད་ཨ་གཞན་མ་མི་ཁེ་ནང་སེམས་སི་གནས་ལུགས་ཁེ་ནང་རྟོགས་ཤེས། ངའི་སེམས་སི་ན་ཅི་འདུག་ངན་པ་འདུག་ག་བཟང་པོ་འདུག་ག་ཅི་འདུག་ག་ག་འདུག་ག་ག་མི་ལ་ལྟ་ནང་དེ་མི་ཁེ་ན་སེམས་སི་གནས་ལུགས་ཁེ་ན་ཤེས་ཤེས། མི་གཅིག་གིས་ཡང་མི་གཅིག་གི་སེམས་སི་གནས་ལུགས་ཤེས་ཤེས། དེ་ནས་འོ་དེ་ཀ་ཀ་ནས་མི་ཚང་མ་རང་རང་སོ་སོའི་ཁེ་ན་སེམས་སི་གནས་ལུགས་གཅིག་ན་གཅིག་ཡ་ཁྲ་དེ། ཁྱེ་རི་སེམས་སི་ན་འདུག་འདུག་ཁྱེ་རི་སེམས་སི་ན་འདུག་འདུག་ཟེར་པ། འོ་དེ་ཚང་མ་ཁེ་ན་སེམས་སི་གནས་ལུགས་སྤེ་ན་ཁེ་ན་ངན་པ་ཡོད་མཁན་པོ་ཚང་མ་ཞིག་སེ། དེ་ནས་མི་ཚང་མའི་སེམས་སི་ནང་ཁུ་བ་ཁེ་ན་བྱམས་དང་སྙིང་རྗེ་དང་བརྩེ་བ། བརྩེ་དུང་། དེ་ནས་འོ་དོ་ཙོགས་སི་ཁེ་ན། ག་མི་ཀུན་ཁེ་ན་མ་ཧྲོན་ཅན་ཡོད་དེ་མོ་ནི་ནང་ལ་ན་ཁེ་ན་བྱམས་སྙིང་རྗེ་ནང་ཁོ་གུས་པ་སྐྱེ་ཆ། ག་མོ་ནི་ནང་ཁེ་ན་མ་འདོད་ཆགས་ནང་ཞེ་སྡང་ཡོད་དེ་ཚང་མའི་ཞེ་སྡང་ཞིག་ཆ། ག་ཚང་མའི་ན་ཁེ་ན་མ་ཁོང་ཁྲོ་ཧྲོན་ཅན་ཡོད་དེ་ཚང་མ་ཁེ་ན་མ་ཞི་བ་ཆ་ཆ། དོན་དུ་དེ་ནས་སངས་རྒྱས་ཤཱཀྱ་ཐུབ་པའི་ཁེ་ན་རྗེས་སུ་ཡི་རང་སེ་དད་པ་ནང་དམ་ཚིག་མོས་གུས་རང་རང་སོ་སོའི་སེམས་ལ་སྐྱེས་སེ་དེ་ཚང་མ་ཁེ་ན་དེ་ནས་སངས་རྒྱས་སི་རྗེས་འཇུག་གྱུར་འདུག་ཨ་ལེ། འོ་ཡ་དེ་སྟིང་ན་ད་ཞག་བདུན་པའི་ཞག་ག་དེ་ནས་ང་ཏང་སྦྱིན་བདག་པོ་ཁེ་ན་ཤཱཀྱ་རྒྱལ་པོ་ག་ཁེ་ན་ཀ་པལ་ཝ་སྟུ་ཕྱོགས་སི་སངས་རྒྱས་སི་ཁེ་ན་ཡབ་ས་དོ་དན། ཡབ་ཟ་ཚང་ཁྲ་སི་ཁེ་ན་མཁར་ནང་དེ་ཚང་མ་ག་རུ་ཁེ་ན་སངས་རྒྱས་ཁེ་ན་སྟན་སྤིན་སྔན་ལ། འོ་དེ་སངས་རྒྱས་ཀ་པལ་ཝ་སྟུའི་རྒྱལ་པོ་ངོ་ནི་ཁེ་ན་དེ་ནས་སྦྱིན་བདག་མཛད་འདུག་འོ་དེ་ཞག་ཁེ་ན་རྫུ་འཕྲུལ་ཅི་སྟན་ན་མཛད་འདུག་ཟེར་ན། དེ་ནས་སངས་རྒྱས་སི་ཁེ་ན་རྫུ་འཕྲུལ་ལི་ཁ་ཁེ་ན་རིན་པོ་ཆེ་སྣ་བདུན། འོ་དེ་ཨ་ཟུག་གོ་ག་འོ་ནི་ཁེ་ན་ཡོན་ཏན་ནང་དེ་ཨ་ཟུག་མཛད་དེ་ཡོད། གྲ་སྒྲིག་མཛད་དེ་ཡོད་དེ་ཀ་དེ་ཚང་མའི་ཆ་ཚང་མ་ལ་ཁེ་ན་རིན་པོ་ཆེ་སྣ་བདུན་ནི་ཁེ་ན་དེ་ནས་སངས་རྒྱས་སི་བྱིན་གྱིས་བརླབས་སེ་ཁེ་ན་བབས་སུ་ལག་པའི་ནང་རིན་པོ་ཆེ་སྣ་བདུན། དེ་ན་མཉམ་པོ་མཉམ་པོ་ཁེ་ན་ཁོང་བ་ཁེ་ན་རང་རང་སོ་ཁོང་ཚང་མའི་མིག་ན་ཁེ་ན་དེ་ཟུག་ཞིག་མཐོང་འདུག་ཡིན་ན། མ་འོངས་པ་ན་ཁེ་ན་ཁོང་ཕྲུ་གུ་ཁེ་ན་སྟོང་རེ་རེ་ཕྲུ་གུ་སྟོང་རེ་རེ་ཁེ་ན་ཡོང་ཆ་ཆ་ནི་ཕྲུ་གུ་སྟོང་རེ་རེ་ཁེ་ན་མ་འོངས་པ་ན་ཁེ་ན་ཁོང་བུ་རྒྱུད་རྒྱ་ཤས། འོ་ད་འོ་དི་ཨ་ཟུག་པོ་བྱིན་རླབས་པོ། དེ་ནས་ཁོང་ཁེ་ན་སངས་རྒྱས་སི་ཐུགས་སྨོན་ནི། དེ་ནས་མ་འོངས་པ་ན་འཁོར་ལོ་སྒྱུར་བའི་རྒྱལ་པོ། དེ་ཚང་མ་འཁོར་ལོ་སྒྱུར་བའི་རྒྱལ་པོ་གྱུར་ཆ་སི་ཁེ་ན། དེ་ནས་ཁོང་བྱིན་རླབས་ནང་དེ་ནས་རྫུ་འཕྲུལ་ལི་ཐོག་ན་དེ་ནས་འོ་དི་རིན་པོ་ཆེ་སྣ་བདུན་ཁོང་གི་ལག་པའི་ནང་ཕུལ་ལ་མཛད་འདུག་ཨ་ལེ། སྐྱོད་པ་ད་དེ་སྟིང་ན་ཁེ་ན་དག་ས་ང་ཏང་ཡིན་ནོག་པ་ཀིང་རྒྱལ་པོ་ཆོས་རྒྱལ་མྱ་ངན་མེད་ཟེར་ར་ཙོགས་ད་དེ་ཙོགས་ལ་ཁེ་ན་མ་རྒྱལ་པོ་མ་མང་པོ་ག་འོང་ཁེ་ན་དེ་ནས་སངས་རྒྱས་ཞལ་བཞུགས་པའི་དུས་ན་ཡ་སངས་རྒྱས་སྐུ་མྱ་ངན་ལས་འདས་སེ་སྟིང་ན་ཁེ་ན་དེ་ནས་ང་ཏང་ཀ་ནི་ཤིག་ཟེར་ར་ཙོགས་ཆོས་རྒྱལ་མྱ་ངན་མེད་ང་ཏང་ཨ་ཤོ་ཀ་ཟེར་ར་ཙོགས་དེ་ཙོགས་མ་རྒྱལ་པོ་མང་པོ་ཁེ་ན་ ང་ཏང་བེང་ག་ལི་དེ་པ་ལ་རྒྱལ་པོ་གུན་ཏོ་གུན་ཁེ་ན་ཏོ་གུན་གྲངས་པོ་ཨིན་མིན་ན་བསམ་ཅེས་ད་ཏོ་ཙོགས་སི་ཆོས་རྒྱལ་པོ་ག་གུན་ནི་ཁེ་ན་སངས་རྒྱས་སི་བསྟན་པ་དར་ཤེས་རྒྱས་ཤེས་ནང་དེ་ནེ་ཡོང་ཆ་ཆ་ནི་དུས་ལ་སངས་རྒྱས་སི་བསྟན་པ་ཁེ་ན་ཞབས་ཏོག་མ་གང་ཤན་ཞུ་ཁན་ནི་རྒྱལ་པོ་བ་སྐྱེ་ཅེས་སི་ཏོ་ཙོགས་སི་ཁེ་ན་དེ་ནེ་སྨོན་ལམ་དེ་ཟུག་ནང་ཉམ་པོ་དེ་ནེ་འོ་དོ་སལ་པ་ཡང་དེ་ཀ་ཁེ་ན་མ་མང་པོ་ཁེ་ན་མི་ཚང་མ་དད་པ་ན་རུ་ཆ་རུ། དེ་མུ་སྟེགས་ཀྱི་སྟོན་པ་དྲུག་ག་ཁེ་ན་ཅང་ཁོ་རང་བཏང་རྒྱུ་ཡོང་ང་མི་འདུག་སུའང་ཡིན་ན་ལེ། དེ་ནེ་ཞག་མ་བརྒྱད་པའི་ཞག་ག་ཁེ་ན་ད་དེ་ནེ་ད་ང་ཏང་མི་རྒྱལ་པོ་མེད་ན་དེ་ནེ་ལྷ་ཡུལ་ན་ཁེ་ན་ལྷའི་དབང་པོ་བརྒྱ་བྱིན་ཨིནྡྲ་དེ་བོ་དང་དེ་ནེ་བྲཧྨ་ང་ཏང་ཚངས་པ་ཞུ་བ་ནོག་པ། དེ་ནེ་ཁོང་ཚོ་དེ་ཁོང་གི་སྦྱིན་བདག་མཛད་འདུག་ཉེ་རང་དེ་ཡ་ལེ། དེ་ནེ་ཡ་ཁོ་ན་ཁེ་ན་ཨི་དེ་ཞག་ད་གནམ་ན་མེ་ཏོག་དང་རིན་པོ་ཆེ་ཆར་པ་བབས་འདུག་པ་མ་ན་འོ་དེ་སངས་རྒྱས་སི་ཨ་ཟུག་ཁོ་ད་རྫུ་འཕྲུལ་ད་མཛད་ཅེས་འགོ་ཟུག་ཅོ་ཅིག་ཡ་དེ་སྟིང་ན་ཡས་ན་ཁེ་ན་ཚངས་པ་དེ་ཨིནྡྲ་དེ་བོས་དེ་ནེ་སངས་རྒྱས་ལ་ཁེ་ན་རིན་པོ་ཆེ་རིགས་ནང་མེ་ཏོག་ནང་དེ་ནེ་དེ་ཚང་མ་ཕུལ་འདུག་ཡོ་ནི་ཕྱོགས་ན་ཁེ་ན་ང་ཏང་ཚངས་པས་བྲཧྨས་ཁེ་ན་མེ་ཏོག་ནང་དེ་ཟུག་ཕུལ་ལ་དེ་མི་ཚང་མ་ལ་ཁེ་ན་མཐོང་འདུག་ཧ་ལས་སུ་འདུག་ཉེ་རང་ལེ། ལྷའི་དབང་པོ་བརྒྱ་བྱིན་ནང་ཚངས་པ་ནང་བྲཧྨ་ནང་དེ་ཚང་མ་སངས་རྒྱས་ལ་དེ་ཙམ་བརྩི་བ་ནང་དོ་ཅོས་པ། ཧ་ལས་འདུག་མུ་སྟེགས་ཀྱི་སྟོན་པ་དྲུག་ཁེ་ན་ཁ་མ་ན་ཁོ་རང་ཕེ་སེ་ན་འདུག་ཆ་མེད་ཅང་ཁོ་རང་ཁོང་ལ་ཐབས་ཡོང་བ་མི་འདུག་པ་རེད། འོ་དེ་མཛད་འདུག་ཡ་ལེ། དེ་རེ་དེ་ས་དེ་ཚང་མ་ཅ་བསྒྲིགས་སེ་ད་དེ་ཚང་མ་མལ་མལ་ཆ་ཅིག་དེ་རེ་སངས་རྒྱས་སི་སྐུ་མདུན་ན་ཁེ་ན་འདུག་ཞིག་མེ་འབར་འདུག་ཉེ་རང་ལེ། ཡེ་ཤེས་ཀྱི་མེ་འབར་འདུག་དེ་མེ་འབར་སེ་ཁེ་ན་དེ་ནེ་འོ་དེ་གུར་ཙོགས་དེ་མདུན་ན་ཀ་ན་ཅི་གཏོང་རེ་ཡ་ཁེ་ན་པར་ད་ཙོགས་ད་དེ་ཐུགས་རྒྱལ་མཚན་ཟེར་ར་ཙོགས་དེ་མང་པོ་སྤར་ཡོད་དེ་འདུག་པ་ད་ཡོང་དགོས་པ་དེ་ཀ་འོ་དེ་ཚང་མ་ལ་ཁེ་ན་མེ་འབར་ཆ་རུ་བ་རེད། མེ་འབར་བ་ཞིག་ད་འོ་དེ་ཨ་ཟུག་པོ་ཁེ་ན་མུ་སྟེགས་ཀྱི་སྟོན་པ་དྲུག་ཀ་འོ་དེ་ཀ་ཐད་འདུག་ག་ནེ་ཁོང་ཚང་ཀ་ཡ་ད་དང་པོའི་ཞག་ད་དེ་མི་མེན་ཁན་པ། ད་དེ་རིང་ཚག་པ་སྟན་ཁན་ནི་རྫུ་འཕྲུལ་པོ་གང་མ་འཁྲུ་ཆ་སི་དུས་ལ་སླེབས། ད་དེ་ཚང་མ་ཚིག་ཆ་སི་ནོག་མི་མང་པོ་ཤི་ཆ་ནོག་དེ་ན། དེ་ནེ་དེ་དད་པ་ནང་དམ་ཚིག་ད་ཚག་པ་ཙམ་ཅིག་སངས་རྒྱས་སི་ཀ་ཁེ་ན་གྱུར་ཡོད། དེ་གང་མ་ཁེ་ན་མཇུག་པི་ཀ་འཁྲུས། ཏུ་མ་ན་འགྲིག་སོང་བསམ་འདུག་ཡིན་ན་འོ་དེ་མེ་འབར་ཤེས་པི་ཀ་ད་དུ་འགྲིག་ཆགས་བསམ་འདུག་མར་སངས་རྒྱས་སི་ཁེ་ན། དེ་ནེ་དེ་ཀ་ཏིང་ངེ་འཛིན་ལ་བཞུགས། ཏིང་ངེ་འཛིན་ལ་བཞུགས་པ་དེ་ནེ་སྐུ་ཁོ་རང་པོ་ཆུའི་ཕུང་པོར་གྱུར་འདུག་ག་ལེ། ཆུའི་ཕུང་པོར། དེ་ནེ་དེ་ཀ་བདུད་རྩིའི་འོད་ཟེར་གྱིས་ཁྱབ་འདུག་ཆར་པ། ཆུ་བིང་སེ། འོ་བདུད་རྩི་ཉེ་རང་ལེ། མེ་ཁེ་ན་སད་འདུག་ཉེ་རང་ལེ། དག་ས་ནང་ཁོ་ཅང་ཁོ་རང་ཆ་མི་འདུག་དེ་བོ་སད་པི་ཀ་དེ་ནེ་མ་མི་མང་པོ་འོ་དེ་ན་དེ་ཐད་ཁན་མ་མང་པོ་ཡང་ཁེ་ན་ཅི་ཟེར་ན་ཁོང་ལྟ་བ་ལོག་པ་ཡང་འདུག་སངས་རྒྱས་སི་གསུང་ང་དད་པ་མེད་ཁན་ནང་སངས་རྒྱས་སི་ལྟ་བ་ལ་ཁེ་ན་མ་འགྲིག་ཁན་ལོག་ལྟ་ཡོད་ཁན་འོ་དེ་ལྟ་བ་ལོག་པ་ཚང་མ་ཁེ་ན་ཡང་དག་པའི་ལྟ་བ་ཡོད་འདུག་རང་བཞིན་ནི་ཁེ་སེམས་སི་ན་ཡོད་པ་ཡང་འོ་དེ་མུ་སྟེགས་ཀྱི་སྟོན་པ་དྲུག་གི་གོ་མ་ཡོང་ཙ་ན་དེ་ན་ 90000 ཟེར་འདུག་པ། ད་ཁོང་གི་རྗེས་འཇུག་ཚང་མ་ཅེ་ལ་ཅན་ཏྲ་ཚང་མ་འོ་དེ་ན་མ་མང་པོ་ལྟ་བ་ལོག་པ་ཡོད་ཁན་མང་ཚ་ཅིག་མང་པོ་ཁེ་ན་དེ་ནེ་སངས་རྒྱས་སི་ཨི་རྫུ་འཕྲུལ་པི་ཀ་དེ་ནེ་དེ་ལྟ་བ་ལོག་པ་ཚང་མ་མེད་ཁན་སོང་སེ་ཁོང་ནང་ཁོ་ཡང་དག་པའི་ལྟ་བ་སངས་རྒྱས་སི་ལྟ་བ་ཁེ་ན་ཁོང་ཧ་གོ་རུག་ཡིན་ན་ལེ། འོ་དེ་སྐྱོད་འདུག་དེ་སྟིང་ན་དེ་ནེ་འོ་དེ་ཧི་ལིང་པི་ན་དེ་ནེ་ཅི་སྐྱོད་འདུག་ཡང་བན་ཅི་ན་སངས་རྒྱས་སི་ཁེ་ན་བཞུགས་ཁན་ནི་འོ་དེ་སེང་གེ་ཁྲི་ན་ཁེ་ན་ཨ་ཟུག་གི་གླང་པོ་ཆེ་སྒྲ་སོང་འདུག་ཀྱང་ཟེར་ཤ་མེད་ན་ང་ཏང་གླང་པོ་ཆེ་སྒྲ་སྐད་པད་ཁོ་རང་འདྲོག་ཤ་ཞིག་བིང་འདུག་ཡིན་ན་ལེ། བིང་པ་སང་ན་འོ་དེ་ན་ཁེ་ན་དེ་ནེ་སྲིན་པོ་ཙོགས་ལྔ་བིང་འདུག་ཡིན་ན་དེ་དེ་ལྔ་བིང་སེ་ན་དེ་ནེ་པད་འོ་དེ་མུ་སྟེགས་པའི་སྟོན་པ་དྲུག་གི་ཁྲི་ཁེ་ན་མ་ན་གུ་རེ་ཚེ་ཚེ་ལྡིང་ལྡིང་ཅོ་རུག་མ་ན་འདུག་ས་ཁོ་རང་མེད་ཁན་ཅོ་རུག་ཨ་ལེ། དེ་ན་ཁེ་ན་འོ་དེ་ང་ཏང་དག་ས་བཛྲ་པཱ་ཎི་ཞུ་བ་ནོག་པ་ཕྱག་ན་རྡོ་རྗེ། ཕྱག་ན་རྡོ་རྗེའང་ཁེ་ན་དེ་ཀ་ཕེབས་འདུག་ཉེ་བའི་སྲས་ཆེན་བརྒྱད་དེ་ན་ང་ཏང་འཇམ་དབྱངས་ཕྱག་ན་རྡོ་རྗེ་ཡོང་ཆ་མེད་ན་བཛྲ་པཱ་ཎི། ཕྱག་རྡོར། ཕྱག་རྡོར་ཁེ་ན་ཨང་ཕེབས་འདུག་ཕྱག་རྡོར་རི་ཕྱག་རྡོ་རྗེ་བསྣམས་སོད་ཀ་དེ་ཡང་རྡོ་རྗེ་ཡང་མེ་འབར་རེ། དེ་ནེ་ཁེ་ན་འོ་དེ་ཨ་ཟུག་པོ་ཁེ་ན་འདྲོག་འདུག་མུ་སྟེགས་ཀྱི་སྟོན་པ་དྲུག་ཀ་མ་ན་རེ། མ་ན་ཁོ་རང་དེ་ཀ་ན་ཤོར་འདུག་མ་ཨི་པི་བིག་སེ་མེད་ཁན་ཆ་རུག་མ་ན་པར་འདྲོག་སེ། འོ་དེ་ཞག་མ་ཨ་ཟུག་བརྒྱད་པའི་ཞག་འོ་ཙོགས་ཤིག་སྐྱོད་འདུག་ཡ་ལེ། དེ་ནེ་ཞག་མ་དགུ་པའི་ཞག་ དེ་ནས་ཡང་སྦྱིན་བདག་པོ་ཁེ་ན་ཚངས་པའི་རྒྱལ་པོ། ཚངས་པའི་རྒྱལ་པོ་ཞུ་མཁན་པོ་བྲཧ་མ་ར་ཇ། དེ་ཞག་ཁེ་ན་རྫུ་འཕྲུལ་ཅི་སྟན་ན་མཛད་འདུག་ཟེར་ན་སངས་རྒྱས་ཁེ་ན་སྐུ་དེ་ན་ཁྲི་ཀ་བཞུགས་བཞུགས་པ་ཁེ་ན་སྐུ་ཁེ་ན་པད་རྒྱ་སེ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 ་སྐྱོད་དེ་མ་ནེ་ཁོ་རང་མ་ནེ་པད་སྐུ་མ་ནེ་མོ་ཆེན་མོ་གྱུར་འདུག། མ་ནེ་མི་ཚང་མ་མཇལ་འདུག། མ་ནེ་སྐུ་མ་ནེ་ནམ་མཁའ་ན་ཐུག་ཆ་ཚུགས། མ་ནེ་པད་མ་ནེ་སྐུ་ཁེ་ན་དེ་ན་རྒྱ་སེ་ཁྱེར་རུག། ཨེ་ནེ་དེ་ན་མཉམ་པོ་མཉམ་པོ་དེ་ནེ་སངས་རྒྱས་ཀྱི་གསུང་བོའང་ཁེ་ན་མ་ནེ་ཁོ་རང་མཐོན་པོ། དེ་ནེ་ཅི་ཧ་མ་གོ་མཁན་ཅི་མ་ཚོར་མཁན་ཐ་ན་ཁེ་ན་མ་ནེ་ཁོ་རང་སེམས་ཅན་ཨ་ཟུག་ཀུན་ལ་ཁེ་ན་ཧ་གོ་ཆ་ན་སངས་རྒྱས་སི་གསུང་ Roar of Lion ཟེར་ཆ་མེད་ན་པད་ཁོ་རང་སེང་གེ་ཉེ་ར་ཙོགས་དེ་ཟུག། དེ་ནེ་སངས་རྒྱས་སི་གསུང་བོ་མཐོན་པོ་ནང་དེ་ནེ་སྐུ་ཁེ་ན་མ་ཆེན་མོ་སྐྱོད་འདུག་པ་ཚང་མ་མཇལ་འདུག། འོ་ཙོགས་སེ་རྫུ་འཕྲུལ་གྱི་ཁེ་ན་འོ་དེ་དགུ་པའི་ཞག་སྟན་ན་མཛད་འདུག། དེ་ནེ་10པའི་ཞག་ག་དེ་ནེ་ང་ཏང་རྒྱལ་ཆེན་རིགས་བཞི། རྒྱལ་ཆེན་བཞི་ཁེ་ན་སྦྱིན་བདག་མཛད་འདུག་ད། ང་ཏང་ཤར་ལུས་འཕགས་པོ་ནུབ་བ་ལང་སྤྱོད་ལྷོ་བྱང་སྒྲ་མི་སྙན་ལྷོ་འཛམ་བུ་གླིང་། དེ་སངས་རྒྱས་ཁེ་ན་རྒྱལ་ཆེན་བཞི་ང་ཏང་དག་ས་ཞུ་ནོག། ད་ང་ཏང་རྒྱལ་ཆེན་བཞི་ཅི་ཅི་བཞུགས་སེ་ནོག་ཞུ་ན་ང་ཏང་དྲི་ཏྲ་རཱཥྚ། བི་རུ་པཀྵ། བི་རུ་དྷ་ཀ། བེ་ཤྭ་ར་ཎ། འཕགས་སྐྱེས་པོ། སྤྱན་མི་བཟང་། རྣམ་ཐོས་སྲས། དེ་ནེ་ཡུལ་འཁོར་སྲུང་། ཁོང་ཚང་ཀ་ཁེ་ན་དེ་ནེ་སྦྱིན་བདག་མཛད་འདུག། འོ་ད་དེ་ཞག་ག་ཁོང་སྦྱིན་བདག་མཛད་པའི་ཞག་ཁེ་ན་དེ་ནེ་ཁོང་རྫུ་འཕྲུལ་པོ་སངས་རྒྱས་སི་ཅི་སྟན་ན་མཛད་འདུག་ཞུ་ན། དེ་ནེ་སངས་རྒྱས་ཁེ་ན་སྐུ་ཁྲི་ཁུ་རི་ཀ་བཞུགས་སེ་དེ་ནེ་སངས་རྒྱས་སི་ཁེ་ན་གཟུགས་ན་ཁེ་ན་འོད་ཟེར་བསམ་གྱིས་མི་ཁྱབ་པ་འཕྲོས་སེ། དེ་འོད་ཟེར་པོ་ཚང་མར་རྒྱ་སེ་རྒྱ་སེ་རྒྱ་སེ་སྐྱོད་དེ་ཁེ་ན་དག་སེ་འོ་དེ་དེ་གླིང་བཞི་གླིང་ཕྲན་བརྒྱད་ལ་ཁེ་ན་སངས་རྒྱས་ཀྱི་འོད་ཟེར་ཁྱབ་པ་ལ་མི་ཚང་མ་ལ་མཐོང་འདུག་ག་རེ། ང་ཏང་དག་སེ་བི་རུ་ད་ང་ཏང་དེ་དྲི་ཏྲ་རཱཥྚའི་ཕྱོགས་འཕགས་སྐྱེས་པོ། དེ་ནེ་བི་རུ་པཀྵ་རཏྣ་སམ་བྷ་ཝ་མེ་ལོག་པ་བི་རུ་པཀྵ་བི་རུ་དྷ་ཀ། དེ་ནེ་བེ་ཤྭ་ར་ཎ། འཕགས་སྐྱེས་པོ། སྤྱན་མི་བཟང་། རྣམ་ཐོས་སྲས། དེ་ནེ་ཡུལ་འཁོར་སྲུང་། ཁོང་ངི་ཁེ་ན་གར་གར་ཁོང་ངི་ཁེ་ན་དེ་ཕོར་གར་ཌི་ཡན་ཀིང་ང་ཏང་རྒྱལ་ཆེན་རིགས་བཞི་བྱུང་འདུག་པ། དེ་སྣ་ཚང་མ་ལ་ཁེ་ན་དེ་སངས་རྒྱས་ཀྱི་ཨ་ཟུག་པོ་འོད་ཟེར་ཁྱབ་ས་ལ། དེ་འོད་ཟེར་ན་མཉམ་པོ་ཁེ་ན་དེ་ནེ་མི་ཚང་མ་དེ་སེམས་ཅན་ཚང་མའི་སེམས་སི་ན་ཁེ་ན་དགའ་བ་དང་བདེ་བ་སྐྱིད་པ་ཤར་བཅུག་ཆ། འོ་དེ་འོད་ཟེར་པོ་ཁེ་ན་ཁྱབ་ས་ལ་ཁེ་ན་མི་ཚང་མ་མཐོང་བ། འོ་དེ་ཙོགས་སེ་དེ་ནེ་རྫུ་འཕྲུལ་སྟན་ན་ད་ཡང་དེ་གང་ཁེ་ན་ཅང་མུ་སྟེགས་ཀྱི་སྟོན་པ་དྲུག་ག་ཁེ་ན་ཅང་ཁོ་རང་ཅོ་གོ་མ་ཆོད། དེ་འོ་སྐྱོད་འདུག་ཡ་ལེ། དེ་ནེ་ཞག་མ་12པའི་ཞག་ག་ཁེ་ན་ཅི་ཡ་ཟུག་ཞག་མ་11པའི་ཞག་ག་དེ་ནེ་ཁྱིམ་བདག་པ་ཁྱིམ་བདག་མགོན་མེད་དེ་ཟས་སྦྱིན། ཁྱིམ་བདག་མགོན་མེད་ཟས་སྦྱིན། ང་ཏང་ཨ་ན་ཀ་པིན་ཌི་ཀ་ཨ་ན་ཀ་པིན་ཌི་ཀ་ཟེར་རེད་ད་ཅིག་ཟེར་ཐིག་ཡོད་ང་ཏང་སཾསྐྲྀཏ་ན། ཁོང་ཁེ་ན་མ་སངས་རྒྱས་ཀྱི་སྦྱིན་བདག་ཆེན་མོ་ཡིན་ནོག། དེ་ནེ་ཁོང་ངི་ཁེ་ན་དེ་ཞག་མ་བཞི་པའི་ཞག་ག་དེ་ནེ་ཁོང་ངི་འོ་དེ་སྦྱིན་བདག་ཁོང་ངི་མཛད་འདུག། དེ་ཞག་ག་ཁེ་ན་དེ་ནེ་རྫུ་འཕྲུལ་པོ་སངས་རྒྱས་སི་ཅི་སྟན་ན་མཛད་འདུག་ཟེར་ན། སངས་རྒྱས་ཁེ་ན་གསོལ་ཚིགས་དོན་ནེ་རྫུ་འཕྲུལ་ལི་ཕི་ཡ་ཐུགས་རྗེ་སྐྱབས་འཇུག་མཛད་ཞུས་སེ་ཨ་ན་ཀ་པིན་ཌི་ཀས། འོ་དེ་ཁོ་ཁྱབ་བདག་མགོན་མེད་ཟས་སྦྱིན་ནི་ཁེ་ན། ཁྱིམ་བདག་མགོན་མེད་ཟས་སྦྱིན་ནི་ཁེ་ན་ཞུ་བ་ཕུལ་ལ་ཅིག། ཅབ་ཞུ་བ་ཕུལ་ཅིག་སངས་རྒྱས་ཁྲི་ཀ་བཞུགས་སེ་ནི་སང་སངས་རྒྱས་ཁེ་ན་མཇལ་ལ་མི་འདུག་ཁེ་ན་ལེ། སྐུ་མི་སྣང་བ་གསུང་ཐོས་པ། སྐུ་མཇལ་ལ་མི་འདུག་སུའང་། གསུང་པོ་ཁེ་ན་གསུང་ཟབ་མོ་ཁེ་ན་ཆོས་སྣ་ཚོགས། སངས་རྒྱས་སི་ཆོས་སྣ་ཚོགས་ཁེ་ན་གསུང་པོ་ཁེ་ན་དེ་ཀ་ཡོད་ཀ་ནི་ཁེ་ན་རྒྱལ་པོ་ད་མུ་སྟེགས་ཀྱི་སྟོན་པ་དྲུག་ནང་དེ་གང་མ་ལ་གསུང་པོ་ཁེ་ན་ད་གསལ་པོ་སྒྲ་ཡངས་པོ་ཡིད་དུ་འོང་བ། གསུང་ཐོས་རྣམ་ཅོག་ག་ཐོས་པ་ཙམ་གྱིས་ཁེ་ན་སེམས་གྲོལ་བ། བྱང་ཆུབ་ཀྱི་སེམས་སྐྱེ་བ། ལས་སྒྲིབ་ཐམས་ཅད་དག་པ། འདོད་ཆགས་ཞི་བ། ཉོན་མོངས་ཞི་བ། རང་འདོད་ཞི་བ། ཡོང་ཆ་མེད་ན་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཚང་མ་མེད་མཁན་ཆ་ཆ། འོ་དོ་ཙོགས་སེ་གསུང་ཟབ་མོ་ཆོས་གསུང་ཡིན་གསུང་ཡིན་ནི་གྲོལ་ཡིན་གྲོལ་ཡིན་ཆ་ཆ། དེ་ནས་ཁྲི་ཀ་ཁེ་ན་སངས་རྒྱས་བཞུགས་ས་མཐོང་བ་མི་འདུག་ད། དེ་རྫུ་འཕྲུལ་པོ་ཁེ་ན་ཞག་མ་11་པའི་ཆ། ཡ་དེ་གང་ཁེ་ན་མུ་སྟེགས་པའི་སྟོན་པ་ཁེ་ན་ཅང་སྟན་གོ་ཆོད་ད་མི་འདུག། དེ་ནས་ཞག་མ་12་སི་ཞག་ཁེ་ན་དེ་ནས་ཁོང་ཨ་ཟུག་པོ་ཅི་ཨ་ཟུག་སྐྱོད་འདུག་ཟེར་ན་ཅི་ལོ་དོ་ལ་རྫུ་འཕྲུལ་ཞག་མ་12་པ་ཁེ་ན་སྦྱིན་བདག་པོ་ཁེ་ན་ཁྱིམ་བདག་ཙི་ཏ་ཟེར་མཁན་པོ་ཁོང་ཁེ་ན་ཁོང་ཨ་ཟུག་མཛད་འདུག། སྦྱིན་བདག་མཛད་འདུག། དེ་ནས་ཏིང་ངེ་འཛིན་སྐུ་ལ་འོད་ཟེར་འཕྲོས། འོ་དེ་ཞག་ཡང་སངས་རྒྱས་སི་ཁེ་ན་སངས་རྒྱས་ཁེ་ན་ཏིང་ངེ་འཛིན་ལ་བཞུགས་འདུག། ཅང་ཁོ་རང་མོལ་ལ་མི་འདུག། ཅང་ཁོ་རང་གསུང་བ་མི་འདུག། སྒོམ་ཙོགས་ལ་ཏིང་ངེ་འཛིན་ལ་བཞུགས་འདུག། ཨ་ཟུག་པི་ཀ་དེ་པད་ཁོ་རང་མ་ན་འོད་ཟེར་སྣ་མང་པོ་པད་སངས་རྒྱས་སི་སྐུ་ན་ཁེ་ན་འཕྲོས་སེ་ཁེ་ན་པད་ས་ལམ་ཐམས་ཅད་ཁེ་ན་འོད་ཟེར་གྱིས་ཁེངས་འདུག་ཉེ་ར། འོ་དེ་འོད་ཟེར་རི་ཁྲོད་ན་ཡོད་ཀ་ནས་དེ་མི་ཚང་མ་ཡང་མ་མི་མང་པོ་ཡ་ཁེ་ན་ཡང་དོན་དག་རྒྱ་ཆེན་པོ་འགྲུབ་འདུག་ཨ་ལེ། དེ་ནས་ཞག་མ་13་པའི་ཞག་བར་ཤུན་ཙི། བར་ཟེར་ཚེ་ཡུལ་ལི་ཁེ་ན་རྒྱལ་པོ་ཤུན་ཙི་ཁེ་ན་ཡང་སྦྱིན་བདག་མཛད་འདུག། དེ་ཞག་ཁེ་ན་རྫུ་འཕྲུལ་ཅི་སྟན་ན་མཛད་འདུག་ཟེར་ན་སངས་རྒྱས་ཁྲི་ཀ་བཞུགས་འདུག། སངས་རྒྱས་སི་ལྟ་བ་ན་ལྟེ་ཀ་ན་ཁེ་ན་འོད་ཟེར་གཉིས་འཕྲོས་འདུག་ཉེ་ར་ལེ། དེ་ཀ་ན་འོད་ཟེར་གཉིས་འཕྲོས་འདུག། དེ་འོད་ཟེར་གཉིས་ཀ་ཁེ་ན་སངས་རྒྱས་ག་ཀ་བཞུགས་སོ་དེ་ཀ་ཁེ་ན་འདོམ་གསུམ་ཙེག་མདུན་ལ་ཁེ་ན་སེ་ཀ་བབས་འདུག། དེ་ཀ་མེ་ཏོག་གི་པདྨ་འཁྲུངས་འདུག་ཉེ་ར་པདྨ་གཉིས། མེ་ཏོག་གི་པདྨ་རེ་རེ་ཀ་ཁེ་ན་སངས་རྒྱས་རེ་རེ་འཁྲུངས་འདུག་ཨ་ལེ། དེ་སངས་རྒྱས་རེ་རེ་ལྟ་ག་ཁེ་ན་ཡང་མེ་ཏོག་གི་པདྨ་རེ་རེ་འཁྲུངས་འདུག། ཡང་དེ་ཀ་ཡང་སངས་རྒྱས་རེ་འོ་དོ་ཙོགས་ལ་པད། མེ་ཏོག་གི་པདྨ་བརྒྱ་ཟིན་སངས་རྒྱས་སི་སྐུ་བརྒྱ་ཟིན་བརྒྱ་ཟིན་བརྒྱ་ཟིན་སྐྱོད་དེ་ཁེ་ན། དེ་ནས་མེ་ཏོག་པདྨ་ནང་པད་སྡོང་པདྨའི་སྡོང་པོའི་ཀ་ཁེ་ན་སངས་རྒྱས་ཁྲི་སྟོང་བསམ་གྱིས་མི་ཁྱབ་པའི་སངས་རྒྱས་ཁེ་ན་མཇལ་འདུག་མི་ཚང་མ། འོ་དེ་རྫུ་འཕྲུལ་པོ་ཁེ་ན་ཞག་མ་དེ་ནས་13་པའི་ཀ་སྟན་ན་མཛད་འདུག། དེ་ནས་ཞག་མ་14་པའི་ཀ་རྒྱལ་པོ་ཨུ་ཏྲ་ཡ་ན་ཨུ་དེ་ཡ་ན་ཁོ་ཁེ་ན་དེ་ནས་ཁོང་ཁེ་ན་སྦྱིན་བདག་མཛད་འདུག། ད་རྒྱལ་པོ་ཨུ་དེ་ཡ་ན་ཁེ་ན་མ་མང་པོ་ཁེ་ན་དེ་ནས་སངས་རྒྱས་ལ་ཨ་ཟུག་ཕུལ་ལ་ཁྱོངས་སོང་འདུག་ཨ་ལེ། དེ་ནས་ང་ད་མེ་ཏོག་ནང་ད་དེ་ནས་རིན་པོ་ཆེ་རིགས་ནང་དེ་ནས་གསེར་དངུལ་བྱུ་རུ་མུ་ཏིག་དེ་ཟེར་ར་ཙོགས་དོ་ཙོགས་སངས་རྒྱས་ལ་ཁེ་ན་ཕུལ་ལ་ཁྱོངས་སོང་འདུག་པ། དེ་སངས་རྒྱས་སི་ཁེ་ན་ཁོང་ལོག་སེ་ཕུལ་འདུག་ཉེ་ར་ལེ། མཉམ་པོ་མཉམ་པོ་ཁེ་ན་དེ་ཀ་ཁེ་ན་སངས་རྒྱས་སི་ཁེ་ན་མི་ཚང་མ་ཁེ་ན་དེ་ཙམ་མཇལ་འདུག་སངས་རྒྱས་སི་རྫུ་འཕྲུལ་ལི་ཀ། དེ་ཨ་ཟུག་པོ་མེ་ཏོག་ནང་དེ་རིན་པོ་ཆེ་རིགས་ཚང་མ་ཁེ་ན་པད་ཁོ་རང་རི་སྤུངས་པ་ཙོགས་ལ་ཁེ་ན་སོང་སེ་དེ་ཀ་ཁེ་ན་དེ་ནི་ང་ཏང་ཤིང་རྟ་ཊང་ག་ཟེར་ཆ་མ་ན་སྟེ་འོ་དེ་ཤིང་རྟ་ཁེ་ན་250། ཤིང་རྟ་250་ཙོགས་ཁེ་ན་འོ་དེ་མེ་ཏོག་ནང་རིན་པོ་ཆེ་རིགས་དེ་ཀ་ཤིང་རྟའི་ནང་ཁེ་ན་ཆེ་ནི་ཤིང་རྟ་ཚང་མ་ཁེ་ན་ཕྱོགས་བཞི་མཚམས་བརྒྱད་ལ་ཁེ་ན་སྦྲུལ་ལ་བང་བཏང་ང་མཐོང་འདུག་ཨ་ལེ། འོ་དེ་བོ་ཁེ་ན་དེ་ནས་ཞག་13་14་པའི་ཞག་དེ་ནས་སངས་རྒྱས་སི་རྫུ་འཕྲུལ་སྟན་ན་མཛད་འདུག། དེ་ནས་ད་ང་ཏང་ཁེ་ན་ཨ་སི་ལི་ཆོ་འཕྲུལ་དུས་ཆེན་ང་ཏང་ད་ཟླ་བ་དང་པོའི་ཚེས་པ་15འི་ཞག་དེ་ནས་མཇུག་པོ་ཁོ་རི་ཀ་དེ་ནས་སྦྱིན་བདག་པོ་ཁེ་ན་དེ་ནས་འདི་ཁོ་རྒྱལ་པོ་བིམ་བི་ས་ར་མཛད་འདུག། གཟུགས་ཅན་སྙིང་པོས། དེ་ནས་དེའི་ཞག་ཁེ་ན་རྒྱལ་པོ་གཟུགས་ཅན་སྙིང་པོ་ཁེ་ན་སྦྱིན་བདག་མཛད་འདུག། དེ་རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་སི་དེ་གསུང་བ་མཛད་འདུག། ཁྱེད་རང་ཨ་ཟུག་ཚང་མ་མ་ཆོ་ན་འགྲིག། ཁར་ཇི་ནང་དེ་ཚང་མ་གྲ་འགྲིག། ཁྱེད་རང་སྣོད་ཤད་པོ་མ་ན་ཨ་ཟུག་ཅོ་སེ་བོར་ན་འགྲིག་མོལ་འདུག་མ་ན། སྣོད་པོ། དོན་ཏང་ནང་དེ་ཚང་མ་ཕུལ་ཆ་སེ་སྣོད་པོ་ཁེ་ན་ཙམ་ཉན་ཐུབ་ཁེ་ན་མང་པོ་བོར་ན་འགྲིག་གསུང་བ་མཛད་འདུག། དེ་ནས་རྒྱལ་པོ་གཟུགས་ཅན་སྙིང་པོ་ཁེ་ན་མ་ན་ཨ་ཟུག་མང་པོ་ཁྱོང་འདུག་ཁེ་ན་ད་སྣོད་ཤད་ལེ་མ་ན། སྟེང་ད་དེ་ཀ་མི་སྟོང་ཁྲི་འབུམ་དེ་ཀ་ཨ་ཟུག་ཡོད་ཅག། དེ་ནས་སངས་རྒྱས་སི་ཁེ་ན་རྫུ་འཕྲུལ་པོ་ཅི་སྟན་ན་མཛད་འདུག་ཟེར་ན་ནི་འོ་དེ་དེ་ཨ་ཟུག་ཚང་མ་སྣོད་ཤད་ཚང་མ་ཀ་ཟུག་རེ་སྣོད་ཤད་ཅིག་བོར་ཡོད་ནང་ཐ་ལི་ཡོད་ཀོ་རེ་ཡོད་ཟངས་བུ་ཡོད་ལྷུང་བཟེད་ཡོད་དིག་ཡོད་ཅི་ཙམ་ཅིག་སྣོད་ཤད་ཡོད་མཁན་པོ་གང་མ་ཁེ་ན་དེ་ནས་པད་ཁོ་རང་དོན་ཏང་ཁར་ཇི་སྣ་ཚོགས་མ་ན་ཁོ་རང་སྔར་མ་མཐོང་མཁན་སྔར་མ་ཚོར་མཁན་ ཁྱེད་ཀ་རགས་པ་ཙམ་གྱིས་ཁེ་ན་བདེ་བ་ཐོབ་ཆ་ཞིམ་པོ་ལགས་མོ། དེ་ནས་ཁེ་ན་མ་ན་མ་ན་ཁོ་རང་རིགས་སྣ་ཚོགས། བྲོ་བ་སྣ་ཚོགས། ལྟོ་ཚོགས་ཡོད་ཆ། དེ་ནས་ཁྱེད་ཀ་བཏང་ང་ཅིག་ཡིད་ཚིམ་ཆ། དེ་ཀ་ཡོད་ཀ་ནས་སེམས་ཅན་ནི་རིགས་མིའི་རིགས་ཚང་མ་ཁེ་ན་ནམ་མ་ཟ་ཀ་ནས་ཁེ་ན་དེ་ནས་དོན་ཏང་ནང་དེ་ཟུག་གི་ཁེ་ན་རིགས་པོ་ཁེ་ན་དེ་ནས་སངས་རྒྱས་སི་ཁེ་ན་འོ་དེ་རྫུ་འཕྲུལ་ལི་ཀ་ཁེ་ན་འོ་དེ་སྣོད་ཆ་ཚང་མ་ལྟེབ་སྐང་འདུག་ཡིན་ན་ཙམ་ཟ་ཟ་ཙམ་འཐུང་འཐུང་སྐྱོད་འདུག་ཨ་ནི། དེ་ནས་དེ་ལ་དེ་བོ་མི་ཚང་མ་ཡིད་ཚིམ་སེ་དེ་སྟིང་ན་དེ་ནས་སངས་རྒྱས་ཁེ་ན་ཕྱག་མཛུབ་ཁེ་ན་ས་ངོ་ལ་བཙུགས་པ་ཅིག། དེ་ནས་དེ་ན་ཁེ་ན་པད་དམྱལ་བའི་ནང་ཡོད་ཀ་ནི་དེ་སེམས་ཅན་ཚང་མས་ཁེ་ན་སྒྲ་ཡོང་འདུག་ཡིན་ན་དེ་ད་ཁོང་ཅི་སྡུག་བསྔལ་ཡོད་ག་ཟུག་ཡོད་ཅི་བཅོས་པིན་ག་བཅོས་པིན་དེ་སྒྲ་ཚང་མ་ཁེ་ན་འོ་དེ་བི་ཡང་བི་ན་བིག་ཡོང་འདུག་ཡོག་ན། ཡོང་པ་དེ་མི་ཚང་མ་ལ་ཁེ་ན་དེ་ནས་འོ་དེ་དམྱལ་བའི་ནང་ཡོད་ཀ་ནི་མི་ཚང་མས་ན་ལུག་ན་ཁོང་ཁ་པར་ན་དེ་ཚང་མ་ཚོར་རེ་ཚང་མས་པད་སེམས་ཆགས་སེ་དེ་ནས་ད་འདི་ན་དེ་འོ་ལ་ཁེ་ན་སངས་རྒྱས་སི་གསུང་དྲི་མ་མེད་པ་ཉན་ཆ། དེ་ནས་སངས་རྒྱས་ནང་བྱང་ཆུབ་སེམས་དཔའ་ཐམས་ཅད་ང་དང་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ན་དད་པ་ནང་མོས་པ་བཅོ་ཆ། ལས་ངན་པ་ཚང་མ་སྤང་ཆ། ལས་བཟང་པོ་ཚང་མ་སྒྲུབ་ཆ། སངས་རྒྱས་ཀྱི་གསུང་ནང་བཞིན་སྒྲུབ་ཆ། ཐོས་པ་བསམ་པ་སྒོམ་པ་བཅོ་ཆ། བྱང་ཆུབ་ཀྱི་སེམས་སི་ས་བོན་བཙུགས་ཆ། གཞན་ཕན་བྱང་ཆུབ་ཀྱི་སེམས་སྒོམ་ཆ། དེ་ནས་ཡར་དཀོན་མཆོག་མཆོད་པ་ཕུལ་ཆ། མར་ངན་སློང་ལ་སྦྱིན་པ་བཏང་ཆ། འཕགས་པའི་དགེ་འདུན་ལ་བསྙེན་བཀུར་ཞུ་ཆ། དེ་ནས་ང་དང་ཁེ་ན་དགེ་སྡིག་སྤང་དགེ་བ་བླང་ཆ་སི་ཁེ་ན་དེ་ནས་ཚུལ་ཁྲིམས་བཟུང་ཆ། སུས་ཁེ་ན་ང་དང་ཁེ་ན་ཅི་ཟེར་ཆ་ང་དང་དགེ་བསྙེན་ནི་སྡོམ་པ་བཟུང་ཆ། སུས་ཁེ་ན་དགེ་ཚུལ་ནི་སྡོམ་པ་བཟུང་ཆ། སུས་ཁེ་ན་དགེ་སློང་ནི་སྡོམ་པ་བཟུང་ཆ། བུ་མོ་ཚང་མ་དགེ་སློང་མའི་སྡོམ་པ་བཟུང་ཆ། དེ་ན་མ་མང་པོ་ཁེ་ན་མི་དགེ་བ་བཅུ་སྤང་ཆ། དགེ་བ་བཅུ་བླང་ཆ་སི་ཁེ་ན་སྡོམ་པ་བཟུང་ཆ། ལྟོ་ཙོགས་སི་ཁེ་ན་དེ་འོ་དེ་ཡི་དྭགས་སི་རིགས་དང་དེ་གང་མ་ཁེ་ན་དེ་སྐད་ཚོར་འདུག་བ་ལེ། པད་ཨ་ལུ་དམྱལ་བའི་སེམས་ཅན་ཐམས་ཅད་ཀྱི་སྐད་དེ་སྐད་པོ་ཁེ་ན་འོ་དེ་ན་པད་ཁོ་རང་དེ་མི་ཚང་མ་ལ་དམྱལ་བའི་ཨ་ཟུག་དམྱལ་བ་ག་ཟུག་ཞིག་ཡོད་ཀ་ནོག་ཟེར་མཁན་པོ་མ་ན་ཁོ་རང་ཧྲིབ་ཅིག་མི་ཚང་མ་ཁེ་ན་ཧ་གོ་བཅུག་འདུག། དེ་ག་ཡོད་ཀ་ནས་ཚོགས་པ་ནང་དེ་ཚང་མ། འོ་དེའོ་ཛ་ཛ་ཅིག་དེ་ནས་འོ་དེའོ་ཛ་འདུག་ཡ་ལེ། དེ་ནས་དེ་ཀ་ཁེ་ནང་དེ་ནས་སངས་རྒྱས་སི་ཁེ་ནང་སྡིག་སྤང་དགེ་སྦྱང་སྡིག་པ་སྤང་ཆ་དགེ་བ་དེ་ནས་སྒྲུབ་ཆ། དེ་ནས་མི་ཚེ་ཁེ་ནང་དོན་དག་ཅིན། འཁོར་བ་ཅིན། འཁོར་བ་ན་ཐར་བའི་ལམ་ཅིན། བྱང་ཆུབ་ཀྱི་སེམས་ཅིན། མ་སྣ་ཚོགས་སི་དེ་ནས་ཆོས་གསུང་བ་མཛད་འདུག་དེ་ཀ། དེ་ནས་དེ་ཆོས་ཚང་མ་གསུང་བ་མཛད་པ་ཅིག་དེ་ནས་ད་མ་ན་སུ་གཅིག་གཅིག་ལུས་ས་མི་འདུག། ད་ག་ཁེ་ན་སངས་རྒྱས་སི་ཆོས་ནང་རྫུ་འཕྲུལ་ནང་དེ་ཚང་མ་དད་པ་མ་སོང་། མུ་སྟེགས་ཀྱི་སྟོན་པ་དྲུག་ཡང་དེ་ནས་སངས་རྒྱས་སི་མདུན་ལ་འགྱེལ་འདུག་དེ་ན་ལེ། དེ་ནས་ཁོང་ས་ར་འདྲ་གྱུར། ད་བདེན་པའི་ཁེ་ནང་ད་ང་ཆ་ཁེ་ནང་ད་ཚགས་པ་མ་ཤེས་སོ། ང་ཅི་ལྟ་བ་ནང་ང་ཅི་བསམ་པ་ནང་ང་ཅི་སྤྱོད་པ་ནང་དེ་ཚང་མ་ཁེ་ནང་དེ་ནས་ལོག་པ་ཡིན་ཀ་ནོག། མ་འགྲིག་ག་ཡིན་ཀ་ནོག། དེ་ཕི་ཁེ་ནང་ཐུགས་དགོངས་པ་མ་སོང་ཞུས་སེ། དེ་ནས་འདི་ན་དེ་འོ་ལ་ཁེ་ནང་ང་ཅག་སངས་རྒྱས་སི་རྗེས་འཇུག་གྱུར་ཡིན་ཟེར། དེ་ནས་ཁོང་དེ་ཀ་ཕམ་སེ་ཁེ་ནང་ཁོང་དེ་ནས་ད་སངས་རྒྱས་ལ་ཕྱག་ཕུལ་ལེ། དེ་ནས་སངས་རྒྱས་ལ་དད་པ་ནང་མོས་གུས་མཛད་མཁན་ནི་ཐུག་པ་ལེ། འོ་ད་འོ་དེ་ཀ་དེ་ནས་མཇུག་པའི་ཀ་ཁེ་ནང་དེ་ནས་རྒྱལ་པོ་གཟུགས་ཅན་སྙིང་པོ་བིམ་བི་ས་ར་སངས་རྒྱས་ལ་ཞུ་བ་ཕུལ་འདུག། སངས་རྒྱས་མཁྱེན། སངས་རྒྱས་ཉེ་རང་ཁེ་ནང་འདི་ཞབས་སི་ཁེ་ནང་མཐིལ་བོ་ལ་ཁེ་ནང་འཁོར་ལོ་ཡོད་ཀྱག་ཟེར་ཟེར་འདུག། འོ་དེ་ཞབས་ཀྱི་འཁོར་ལོ་ཁེ་ནང་ང་ཅག་ཚང་མ་ཁེ་ནང་མཇལ་ཁ་གཏོང་ཞུས་པ། དེ་ནས་སངས་རྒྱས་སི་ཞབས་ཨི་ཟུག་ད་རེ་འཁོར་ལོ་ཞབས་སི་མཐིལ་ལ་ཁེ་ནང་སངས་རྒྱས་སི་འཁོར་ལོ་ཡོད་ཀྱག་པ། འོ་དེ་འཁོར་ལོ་ཁེ་ནང་དེ་ཀ་མཇལ་ཁ་སལ་འདུག་མཇུག་པའི་ཀ་ཅཀྲ། གཙོ་བོ་ཅཀྲ། དེ་ནས་འོ་དེ་བོ་ཁེ་ན་སངས་རྒྱས་སི་དེ་གསུང་བ་མཛད་འདུག། དེ་འཁོར་ལོ་ཁེ་ན་ག་ཟུག་བ་ལྡན་ཀ་ཡོང་སེ་ནོག་ཟེར་ན། དེ་ནས་ང་བསྐལ་པ་གྲངས་མེད་ལ། དེ་ནས་ཚོགས་བསགས། བསོད་ནམས་བསགས། སྒྲིབ་པ་སྦྱངས། དེ་ནས་ང་ཁེ་ན་ཚེ་རབས་ན་ཚེ་རབས་ལ་ཁེ་ན། དེ་ནས་མ་ང་རྒྱལ་ལ་ལས་བཅོན། རྒྱལ་ལ་ལས་བཅོན། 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 རྒྱལ་ལ་ལས་བཅོན་ནི་ཁེ་ན། དེ་ནས་ང་འོ་མ་མ་དག་པའི་སྐྱེ་བ་500། དེ་སྟེང་ན་དག་པའི་སྐྱེ་བ་500། དག་པའི་ནང་དག་པ། དག་པའི་ནང་དག་པ། ཚེ་རབས་ན་ཚེ་རབས་སུ་ཁེ་ན། ང་ཁེ་ན་ང་རང་སྡིག་སྤང་ དགེ་བ་སྒྲུབ་ཅེས་སི་ཁེ་ན་ལམ་མ་འཇུག་སེ། དེ་རེ་དེ་འབྲས་བུ་ཁེ་ན་ང་མངོན་པར་རྫོགས་པ་སངས་རྒྱས་སེ། དེ་འདི་ངའི་ཞབས་སི་མཐིལ་ལ་ཀ་ནེ་འཁོར་ལོ་ཁེ་ན་དེ་ཨ་ཟུག་གི་རྟགས་ཟིན་གསུང་བ་མཛད། ཁྱེད་ཅག་ཚང་མ་སང་འོ་ཏོག་སྐྱོར་བོ་ཤ་ནོག་གསུངས་སེ་དེ་ནེ་མ་ཆོས་འདི་ཀ་མང་པོ་གསུང་བ་མཛད་དེ། དོན་དག་པོ་ཁེ་ན་དེ་ཞག་ག་ཁེ་ན་དེ་ནེ་ང་ཏང་ཟླ་བ་4་པའི་ཚེས་པ་15འི་ཞག་ག་དེ་ནེ་རྫུ་འཕྲུལ་ལང་དེ་ག་དེ་ནེ་ཚ་ར་མཛད་འདུག། སངས་རྒྱས་སི་རྫུ་འཕྲུལ་མཉམ་པོ་མཉམ་པོ་སུ་གཅིག་གཅིག་མེད་པ། དེ་ནེ་མུ་སྟེགས་ཀྱི་སྟོན་པ་དྲུག་ནང་ཁོ་ནང་མཉམ་པོ་ཡོང་ཀ་ནེ་དེ་ཁོའི་སློབ་མ་ཚང་མ་ནང་དེ་རྒྱལ་པོ་ཚང་མ་ནང་དེ་གང་མ་དེ་ནེ་སངས་རྒྱས་སི་ཆོས་ལ་ཡིད་ཆེས་སེ། དེ་ནེ་སངས་རྒྱས་སི་རྗེས་འཇུག་གྱུར་རེ། འོ་ཙོགས་སྐྱོད་འདུག་པ་ལེ། སྐྱོད་པ་ས་ན་ཡི་ཨ་ཟུག་པོ་མདོར་བསྡུས་ཤིག་གི་ང་འདི་ན་ཀི་ཏབ་ནང་དེ་ལྟ་ཁ་ཅིག་ཡིན་ན་ལྟ་སེ་ངེད་ཅག་ཚང་མ་ཕན་ཐོགས་སོ་བསམ་སེ་ཞུས་སེ། དེ་ནེ་ཡིན་ན་ན་མཉམ་པོ་དེ་ནེ་སངས་རྒྱས་སི་ཟླ་བ་དང་པོའི་ཚེས་པ་1་དང་དང་གང་ཅི་15་ཚག་པ་ས་ན་མཛད་ཀ་ནེ་དེ་ནེ་ཆོ་འཕྲུལ་ཐོན། དེ་ནེ་ང་སྔན་ལ་ཞུས་ཁན་ནང་བཞིན་དེ་ནེ་སངས་རྒྱས་སི་དེ་ང་ཏང་རྫུ་འཕྲུལ་དང་ཅན་ནང་ཇ་དུ་ཀྲོ་ན་ཟེར་ར་ཙོགས་དེ་ཚང་མ་ཁེ་ན་དོ་ལ་ཁག་ཅན་མ་ན་བདེན་པའི་མ་ཐེ་ཡིན་དེ་འདུག། ཅི་ཟེར་ན་ང་ཇ་ག་མང་པོ་བ་མཐོང་མ་ན་སངས་རྒྱས་སི་ཁེ་ན་དགེ་སློང་ནང་དགེ་འདུན་མང་པོ་བ་ཁེ་ན་དེ་ནེ་དེ་འོ་དེ་རྫུ་འཕྲུལ་ལྟ་ན་ད་རེ་དེ་ཚང་མ་འགྲིག་མེན། ཁོ་ཕན་ཐོགས་ས་མ་ནོག་མོ་ལེ། ང་ཏང་དག་ས་ཁེ་ན་འཕགས་པའི་ཡན་ལག་བརྒྱད་དེ་ན་ང་ཏང་རའིཊ་ཨེ་ཕརཊ་ཟེར་ཁན་ཅིག་ཡོད་ཀྱག་པ་ལ། Right livelihood, right effort. རའིཊ་ཨེ་ཕརཊ་ང་ཏང་མི་ཚེ་ཕུད་སྟངས་ཡིན་ན་ཁེ་ན་ང་ཏང་དེ་ནང་ང་ཏང་མགོ་ནག་པ་ང་ཏང་ཁེ་ན་ཁྱིམ་བདག་ཁྱིམ་པ་ཚང་མ་ཁེ་ན་ལས་ཅོ་སེ་མེད་ནེ་དེ་ནེ་ཐབས་ཡོད་མེད་ཀྱག། སངས་རྒྱས་སི་ཁེ་ན་ང་ཏང་ལས་མ་ཅོ་ཚོང་མ་ཅོ་ཞིང་མ་འབད་དེ་ནེ་དེ་ཚང་མ་མོལ་ལ་མེད་ཀྱག། ཙམ་ཉན་ཐུབ་ང་ཏང་ཁེ་ན་ལས་ཅོས། སྟོན་ཐོག་ཅོ་ཚོང་ཅོ་ལས་ཅོ་ནོ་ཀ་རི་ཅོ་ཅི་ཅོ་ན་ཅོས། དེ་གི་ང་ཏང་དེ་ཅོ་ཅེས་པི་ན་ཁེ་ན་དེ་ནང་ཁེ་ན་ང་ཏང་ཁེ་ན་འཕེལ་ཡོང་ཤ་འགྱུར་ཡོང་ཤ་མི་ཚེ་བདེ་མོ་བ་ཕུད་ཅེས་སི་ཕི་ཡ་ནོར་ལོངས་སྤྱོད་ཕུན་སུམ་ཚོགས་པ་ནང་ལྡན་ཅེས་ནོར་འབྱོར་ཅེས། དེ་ཕི་བརྩོན་འགྲུས་ཅོ་ཅེས་པང་ཁེ་ན་སངས་རྒྱས་སི་བཀའ་ག་མ་མཛད་དེ་ཀྱག། ཡིན་ནང་ང་ཏང་ཅི་འབྱོར་ནང་ལྡན་ནང་དེ་བོ་ཁེ་ན་རྫུས་མ་ཡོང་མ་དགོས། དེ་ན་རྐུན་མ་ཡོང་མ་དགོས། རྫུན་ཕྲ་མ་ཚིག་རྩུབ་བཏང་ཁན་ཡོང་མ་དགོས། ཨ་ལེ། འོ་དེ་བོ་ལ་ཁེ་ན་རའིཊ་ཨེ་ཕརཊ། དྲང་པོའི་ངང་ན་ལས་ཅོས་སེ། དྲང་པོའི་ངང་ན་ཁེ་ན་ང་ཏང་བརྩོན་འགྲུས་ཅོས་སེ། དྲང་པོའི་ངང་ན་བ་དེ་དགེ་དེ་ཕྱུག་པོ་ཆ་ན། དེ་ཕྱུག་པོ་ཅི་ཡང་མ་ཆ། ཕྱུག་པོའང་སྐྱོད་དགོས། མི་ཆེན་མོའང་སྐྱོད་དགོས། གོ་ས་ཆེན་མོའང་ཐོབ་དགོས། ཅི་ཚང་མ་ཅོ་དགོས། ཡིན་ནང་འོ་དེ་ན་ཁེ་ན་ང་ཏང་དེ་རྒྱབ་ན་ཁེ་ན། དེ་ཕྱུག་པོ་ག་ཟུག་བ་སོང་། ཆེན་མོ་ག་ཟུག་བ་སོང་། མཐོན་པོ་ག་ཟུག་བ་སླེབས་ཟེར་ཁན་པི་ཀ། དེ་ནེ་རྫུན་མེད་ཁན་གྲབ་ལག་མེད་ཁན་རྐུན་མ་རྐུ་སེ་མེད་ཁན་མི་ཡ་འཚོ་ཆ་དེ་མེད་ཁན་ཉམ་ཆུང་འུ་ཐུག་པ་ཁེ་ན་འཚོ་ཆ་དེ་མེད་ཁན་ཡང་གཞན་མ་ཐོབ་བི་ཐོབ་ཐང་ལྐོག་སེ་མེད་ཁན་འོ་ཙོགས་མེད་ད་ཁེ་ན་དྲང་པོའི་ངང་ན་དེ་ནེ་ང་ཏང་བརྩོན་འགྲུས་ཅོས་སེ་ཅི་འབྱོར་ནང་ཅི་ལྡན་ནང་དེ་བོ་སངས་རྒྱས་སི་བཀག་སེ་མེད་ལ་རའིཊ་ཨེ་ཕརཊ། འོ་ད་འོ་དེ་རའིཊ་ཨེ་ཕརཊ་པི་ན་འོ་དེ་དེ་ཇ་དུ་ཅོ་ཅེས་ཙོགས་དེ་ཟུག་དེ་ཚང་མ་རྫུ་འཕྲུལ་དེ་རྒྱབ་པ་སྐྱོད་ཅེས་དེ་ཚང་མ་ཁེ་ན་སངས་རྒྱས་སི་ཁེ་ན་རང་བཞིན་ནི་བཀག་སེ་ཡིན་དེ་འདུག། དེ་མེད་ན་ང་ཏང་དེ་སྐོར་ལ་མ་མང་པོ་ཟེར་ར་མ་ནོག། དེ་མེད་ན་སངས་རྒྱས་སི་ཁེ་ན་འདི་ཀ་དག་ས་ང་ཏང་འདི་ཟླ་བ་དང་པོའི་ཚེས་པ་1་ན་རང་སྐང་ཅིག་ཆོ་འཕྲུལ་དུས་ཆེན་ཐོ་ར་ཚེས་པ་15་ཚག་པ་དེ་སྟན་ཁན་ནི་རྫུ་འཕྲུལ་བོ་མེད་ནང་རང་བཞིན་ནི་རྫུ་འཕྲུལ་མ་མང་པོ་སྟན་ན་ད་ང་ཏང་སང་སང་སྤ་ནོག། དཔེར་ན་ང་ཏང་ཁེ་ན་སངས་རྒྱས་སི་ཁེ་ན་ཡིན་ན་ཤ་ར་བ་སྟི་ཁོ་རང་ན་ཁེ་ན་སངས་རྒྱས་ཁེ་ན་དགུ་པ་22་སི་ཞག་ག་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ལ་ཡུམ་སྒྱུ་མ་ལྷ་མཛེས། སངས་རྒྱས་སི་ཡུམ་སུམ་ཅུ་རྩ་གསུམ་ལྷ་ཡུལ་ལ་ལྟམས་སེ་ཡོད་པ་དེ་རུ་སངས་རྒྱས་ཡུམ་ནང་མཇལ་ལ་ལ་ཡུམ་མ་ཁེ་ན་ཆོས་ས་ལ་སྐྱོད་ཙ་ན། རྫུ་འཕྲུལ་མེད་ན་ཁེ་ན་ང་ཏང་འདི་འཇིག་རྟེན་ན་ཁེ་ན་སུམ་ཅུ་རྩ་གསུམ་ལྷ་ཡུལ་ལ་ག་ཟུག་ག་ཕེབས་ས་ཉན། རྫུ་འཕྲུལ་ཡིན་ནོག། དེ་ཚོ་ལ་སུམ་ཅུ་རྩ་གསུམ་ལྷ་ཡུལ་ལ་ཨ་ནན་ད་མེད་ད་ཁེ་ན་ལྷ་ཚང་མ་ཨུ་ཚུགས་ཞུས་སེ་ང་ཏང་དག་ས་གདུགས་དཀར་རི་ཆོས་གསུངས་ཟེར་པ་སང་ན། ཨ་ནན་ད་ཡོད་མེད་པ་སང་ཨ་ནན་ད་ཅིག་ཟེར་ན་ཁོང་རྫུ་འཕྲུལ་ཡོད་མེད་ཀྱག། ཁོང་ཕེབས་ས་མ་ཡིན་ན་རུ་སུམ་ཅུ་རྩ་གསུམ་ལྷ་ཡུལ་ལ་ཨ་ནན་ད་མ་བཞུགས། ཨ་ནན་ད་མེད་པའི་ཤུལ་ལ་ཁེ་ན་ཆོས་མི་གསུང་ཅེས་སི་ཨ་ནན་ད་ནང་ཀུན་དགའ་བོ་ནང་སངས་རྒྱས་གཉིས་ཁེ་ན་ཞལ་ཆད་ཡོད་པ། དེ་ཙ་ན་དེ་ནི་ཁེ་ན་ཁོང་རྫུ་འཕྲུལ་ནི་ཀ་མེད་ཅིན་སྤྱི་གཙུག་ན་ཁེ་ན་ང་ཏང་གདུགས་དཀར་རི་ཆོས་པོ་གསུངས་སེ་ནི་ཡོད་སེ་ནོག། དེ་རྫུ་འཕྲུལ་མེད་ད་ག་ལ་ངེས་ཅན། དེ་ནས་33ལྷ་ཡུལ་ན་བབས་སེ་དག་ས་སངས་རྒྱས་ས་ལ་ཁེ་ན་བབས་ས་སྐྱོད་ཙ་ན་ཁེ་ན་རྫུ་འཕྲུལ་མེད་ན་33ལྷ་ཡུལ་ན་འཇིག་རྟེན་ན་ག་ལུ་ཕེབས་ཅིན། དེ་ན་ཚོགས་ལ་ཁེ་ན་སངས་རྒྱས་ཀ་པལ་ཝ་སྟུ་ཕེབས་ཙ་ན་དེ་བོ་ད་སངས་རྒྱས་སི་ནོར་ཨ་ཆོས་ཁེ་ན་ཁོང་ཁེ་ན་དེ་གླང་པོ་ཆེ་ནིལ་ཀན་ཟེར་ཁན་དེ་གླང་པོ་ཆེ་སྨྱོན་པ་ཡོད་ཀྱག་ཡང་ན་དེ་བོ་ལ་མང་ང་ཆང་ནང་དེ་ཟུག་བཏང་སེ་མང་ང་སྨྱོ་བཅུག་སེ་དེ་ནས་སངས་རྒྱས་ལ་ཁེ་ན་ནོར་སེ་སངས་རྒྱས་ནན་བཅུག་ཅ་སི་ཨ་ཟུག་ཡ་སངས་རྒྱས་རྫི་བཅུག་ཅ་ལ་སངས་རྒྱས་ལ་ཁེ་ན་དེ་ནས་ཨ་ཟུག་རྒོལ་བ་ཞུས་སེ། འོ་དེ་ནིལ་ཀན་ཕུད་བཏང་ཙ་ན་པད་གླང་པོ་ཆེ་ཁེ་ན་ཀུ་ཅོ་ཅན་ཀ་ཟེར་ནི་པད་གྲོག་ཤ་སེ་ནིལ་ཀན་གླང་པོ་ཆེ་ནག་པོ་ཆེན་མོ་ཡོང་པ་སངས་རྒྱས་སི་ཨི་ཟུག་མཛད་པ་གླང་པོ་ཆེ་ཁེ་ན་ལག་པ་ཡང་ཆེ་ཀ་ཨི་ཟུག་ཟེར་སེ་འདུག་སེ་ཆུ་ཚོད་དེ་ཀ་ཁན་སངས་རྒྱས་སི་ཞབས་སི་ཡོག་ག་སོང་ཀྱག་སང་ཀུས་པ་ན་མཉམ་པོ་དེ་བོ་ཁེ་ན་སངས་རྒྱས་སི་རྫུ་འཕྲུལ་མེད་ཅིན། སྐྱོད་པ་ཚང་ན་ཡིན་ན་བཟོ་ང་ཏང་ཨ་ཟུག་མ་མང་པོ་སངས་རྒྱས་སི་སྔ་ན་རྫུ་འཕྲུལ་མ་ཚང་མི་ན་སོགས་དེ་ཚོ་ལ་སངས་རྒྱས་དེ་འོ་དེ་ཕེབས་སེ་ཡུལ་ལ་ཁེ་ན་སངས་རྒྱས་ཕེབས་པ་ཙམ་གྱིས་དེ་ཡུལ་ལ་ནད་ཡོད་མཁན་མ་མང་པོ་རྒྱལ་ཆ་ཆ་ན་ཆུ་མེད་ས་ལ་ཆུ་མང་པོ་བབས་ཤ་དོ་ཙོགས་སི་ད་པ་སེ་བ་སུ་ཏྲ་ནང་དེ་ཚང་མེད་ན་མ་མང་པོ་དེ་ལོ་ང་ཏང་ཡིན་ནང་ནང་པ་སངས་རྒྱས་པའི་ཨ་ཟུག་ཡིན་ན་རྫུ་འཕྲུལ་ལ་ཁེ་ན་སངས་རྒྱས་སི་ཐོག་ན་དེ་ནས་ཅང་ང་ཏང་ཧ་ལ་སྤེག་ན་དེ་ཟུག་ཞིག་མ་ན་མ་ཐེ་ཡ་ཡིན་དེ་འདུག་བ་ལེ། དེ་ཕི་ཡ་མ་མང་པོ་ཁེ་ན་ང་ཏང་ཚོར་ར་མ་ནོག་ཤ་ད་མ་ནོག། དེ་མིན་ན་ཡང་ཆོས་ལུགས་ཁ་ཅིག་ཡིན་ན་རྫུ་འཕྲུལ་ཆ་ན་འགྲིག་ག་མ་ན། དག་ས་དེ་ང་ཏང་ཁེ་ན་བླ་མ་ཆེན་མོ་ཆེན་མོ་ཚང་མ་སུ་ནོག། བྱང་ཆུབ་སེམས་དཔའ་སུ་ནོག། དེ་བོ་ཕེ་ཆ་སི་ཕི་ཡང་ཁེ་ན་རྫུ་འཕྲུལ་སྟན་གོ་ཤེས་པོ་ཁེ་ན་ཁོང་མ་ན་ཁག་ཅན་ནི་དེ་འདུག་བ་ལེ། དག་ས་སེན་ཟེར་མཁན་ཚང་མ་སེན་མེ་རི་སེན་ཕ་ལ་ན་ད་དག་ས་ང་ཏང་མ་དར་ཊེ་རེ་ས་ཡིན་ནོག་པ། ཁོང་ཁེ་ན་སེན་བཏང་སེ་སེན་ནི་ཨ་ཟུག་བཏང་སེ་ནོག་པ། དེ་བོ་ལ་ཁེ་ན་རྫུ་འཕྲུལ་སྟན་མ་ཉན་ཚོ་མ་ཉན་ཚོ། ཁ་ཅིག་ན་ཁེ་ན་མ་ན་ཆོས་ལུགས་ཁ་ཅིག་ན་མ་ན་རྫུ་འཕྲུལ་པོ་ཁོ་རང་མ་ན་ཡོད་དོ་མེད་དོ་ཁོ་རང་པོ་རྫུ་འཕྲུལ་གྱུར་སོང་སོང་། ཨ་ད་ནང་པ་སངས་རྒྱས་སི་ཆོས་སི་རྫུ་འཕྲུལ་ལ་ཅང་དེ་ཁག་ཅན་མིན་སོང་། དོ་སང་ང་ད་འདི་ག་རིང་མེད་ཆ་ཆ་རག་ཆ་ནང་སངས་རྒྱས་དེ་མོ་ཤེས་ཡ་ཕེས་པ། དེ་འོ་དེ་དེ་བྲཱ་མན་ཅིག་ཙོགས་ཤིག་དེ་འདི་ཡང་ཚང་དེ་ནི་སྒྲུབ་པའི་ཙོགས་ཤིག་དེ་འདི་ས་དིག་ཆུའི་མཐའ་ཨ་ཟུག་གཙང་པོའི་མཐའ་མ་ཁེ་ན་སྒོམ་རྒྱབ་སོད་པ། པད་ཁོ་རང་སྒོམ་ང་ཅན་རྒྱབ་སོད་པ། དེ་ནས་སངས་རྒྱས་སི་དྲི་ཡ་ཟ་ཀྱག། འོ་དེ་སྒོམ་པོ་ཞིག་སེ་ཁྲིད་ན་ང་ཁྱེད་རང་མང་པོ་སྲུང་སེ་འདུག་གོ། ཁྱེད་རང་སྒོམ་ང་དྲག་པོ་བཏང་འདུག། ཙམ་ཅིག་སོང་ཁྱེད་རང་སྒོམ་སེ་ཟེར་པ་ཅིག་ང་ལོ་21ན་ཕ་ལ་སྒོམ་མ་སེ་འདི་ག་ཟེར་ཀྱག་ང་ན། ཨོ་ཧོ་དེ་ནས་མ་དྲག་པོ་རག་ཁྱེད་རང་། ད་ལོ་21ན་ད་ཁྱེད་རང་མ་ན་པད་རི་ཡ་ལའི་ཟེ་ཤན་ཟེར་ཤ་མེད་ན་ང་ཟ་རྟོགས་པ་མ་མཐོན་པོ་སླེབས་སེ་ཡོད་འགྲོ། དེ་ནས་ཁྱེད་རང་ཅི་ཐོབ་འདི་ལོ་21སྒོམ་པའི་ན་ཟེར་པ་ཅིག། ང་ཁྱེད་ན་རྫུ་འཕྲུལ་སྟན་ཆ་སི་ཁྱེད་ན་ཁྱུད་ཡོད་ཐོབ་ཟེར་ཀྱག་ངེ་ན། ཅི་ཉན་ཁྱེད་རང་རྫུ་འཕྲུལ་སྟན་ན་ཁྱུད་ཟེར་པ། ང་ཁྱེད་ན་འདི་གཙང་པོ་འདུག་བ། འདི་གཙང་པོའི་ང་རྒལ་དགོས་ས་མེད། ང་ཁྱེད་ན་གཙང་པོའི་ཆུའི་ལྟག་ན་ཁྱེད་ན་འགྲུལ་ལེ་ཆ་ཉན་ལེ་ཨ་འོ་ལ་ཕར་ཁ་ཟེར་པ་ས་ན། དེ་ནས་སངས་རྒྱས་སི་གསུངས་ཀྱག། ཨོ་ཧོ་ད་སྡིག་པ་རིག་ཧ་ལ་ཁྱེད་རང་། ད་ཁྱེད་རང་ཁྱེད་ན་མ་དུ་ཆོ་མེད་པ་ཟེར་ནོག་མ་ན། ཅི་ཟེར་ན་ཨའི་རྒན་རིག་པའི་ཀ་ན་དེ་ཁྱེད་ན་དེ་ཀིས་ཏི་པ་འདུག། ཀིས་ཏི་ཟིག་ཆུའི་ཀ་སྐྱེལ་འདྲེན་ཆུ་རུ་ཕར་ཚུར་ལ། པེ་ནེ་བེང་བུ་ཅིག་ཅིག་ཁྱེར་འདུག། ལྷ་ཆུ་ཕར་ཆོ་ཆ་ལ། ཁྱེད་རང་དེ་ཆུ་ཁྱེད་ན་དེ་ཀ་འགྲུལ་ལེ། དེ་གཙང་པོ་ཕར་ཁ་ཆ་ཆ་ཟེར་ཕི་ཡ་ལོ་25སྒོམ་རྒྱབ་སེ་མི་ཚེ་སྟོང་ཟད་ལ་བཏང་སང་པེ་ནེ་བེང་བུ་ཅིག་བཏང་སེ་འོ་དེ་ཀིས་ཏི་པ་ལ་ཁྱེད་ན་བཏང་སེ་ན་ཕྱོགས་ཅི་བ་ཕར་ཁ་སུ་བ་མཛད་འདུག་བ་ལེ་སངས་རྒྱས་སི། འོ་དེ་ང་ཏང་རོང་ཨེ་ཕར་ཟེར་མཁན་པོ་ང་ཏང་ལ་ལ་བཙོན་པོ་ནང་དེ་ཚང་མ་ཅོ་ཆ་ཡིན་ནང་དོན་དག་པོ་ཅི་ཕི་ཡ་ཅོ་སེན་ཟེར་མཁན་པོ་ཧ་མ་གོ། དེ་ནས་རོང་ཨེ་ཕར་པོ་འོ་དོ་ཡུ་སེན་ཀྱག་འཕགས་པའི་ཡན་ལག་བརྒྱད་ཡིན་ན་རའིཊ་ཨེ་ཕར་ཅོ་སུ་བ་སངས་རྒྱས་སི། ཡོད་པ་འོ་དོ་ཙོགས་སི་སྣ་ཚོགས་འདུག་ད། ཡོད་པ་མ་མང་པོ་ཆེ་ན། དེ་ནས་ཡིན་ན་ཁྱེད་ན་ཆད་པ་ལྷག་པ་མེད་པའི་སྲིད་པ་ཅི་སོང་སོང་ན། ཚང་མ་བཤགས་པ་རྣམས་ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས། དེ་ནས་ང་ཏང་ཆོས་ཟླ་དང་པོའི་ཚེས་པ་15། དེ་ནས་ང་ཏང་ཆོ་འཕྲུལ་དུས་ཆེན་ཐེབས་ཆ་ནང་མང་པོ་མ་ལུས། ད་རེས་24ཞག་ཡིན་ཐིག་ཡོད། དེ་རིང་དག་ས་ཉེ་ཞ་ཚང་མ་ཁྱེད་ནང་། དེ་ནས་བསྙེན་གནས་བཟུམ་ཆ་སྨྱུང་གནས་བཟུམ་ཆ་དེ་ནས་རྐྱང་ཕྱག་ཕུལ་ཆ་ད་ཁ་འདོན་དགེ་སྦྱོར་ཕུན་སུམ་ཚོགས་པ་མཛད་ཆ་ཡར་ཁོ་ནུས་པ་མཆོད་པ་མར་ངན་སློང་ལ་ཕྱིན་པ་འཕགས་པའི་ཡུལ་དུ་ན་ཤིང་ཀུན་ལ་དྭགས་ལ་ནང་ཧི་མ་ལའི་རི་ལྗོངས་གང་མེད་ན་ཁྱེད་ན་དེ་ནས་ང་ཏང་མ་དད་པ་ནང་དམ་ཚིག་ནང་མཉམ་པོ་ཡི་ཆོས་ཟླ་སྲུང་ང་མཛད་ཐིག་འདུག། མ་ན་ཡུ་ཊུབ་དང་ད་ཕེ་སི་བུག་དང་དེ་ཚང་མའི་ནང་མ་རྗེས་སུ་ཡི་རང་ཤ་སི་དེ་ནས་ཕྱག་ལས་དགེ་བའི་ཕྱོགས་ལ་དགེ་བའི་སྐུལ་མ་མཛད་མཁན་ནང་མང་པོ་འདུག། དགེ་བ་མཛད་མཁན་ནང་མང་པོ་འདུག། དེ་བོ་ཁྱེད་ནང་ང་ཏང་ཚང་མ་མ་བཀྲ་ཤིས་པོ་རྒྱུ་ལགས་པོ་དེ་ནས་ང་ཏང་མ་བསོད་ནམས་ཅན་ཡིན་ནོག། ང་ཏང་འཇིག་རྟེན་ང་ཏང་རང་གཅིག་པོ་མེན། ལ་དྭགས་སི་ལུང་པ་ནང་དེ་ནས་འཇིག་རྟེན་མི་སྡེ་དེ་སེམས་ཅན་ཐམས་ཅད་ཀྱི་དོན་ཕུན་སུམ་ཚོགས་པ་སྒྲུབ་ཆ་ནང་དེ་ནས་དགའ་བ་དང་སྐྱིད་པ་སྐྱེ་ཆ་ནང་འཇིག་རྟེན་ལ་བདེ་བ་དང་སྐྱིད་པ་ཡོང་ཆ་དུས་བདེ་ས་འཇམ་ཡོང་ཆ་དོ་ཙོགས་སི་ སངས་རྒྱས་མཐུ་དང་མོས་པ་མ་རྫུ་འཕྲུལ་ཙམ་ཞིག་སྟན་ན་མཛད་ད། འོ་དེ་ཧེ་ས་བ་དེ་ནི་ང་ཏང་ཚང་མ་དེ་ཆོས་ལ་འབད་བརྩོན་མཛད་མཁན་པོ་ལ་ཁེ་ན་དགེ་བ་ཕུན་སུམ་ཚོགས་པ་སྒྲུབ་ཅེས་པའི་ཁ་ན་རང་ནང་སེམས་ཅན་ཐམས་ཅད་ཀྱི་འགྲོ་དོན་བསམ་གྱིས་མི་ཁྱབ་པ་སྒྲུབ་ཅེས་ནོག། ཁྱེད་ཅག་ཚང་མ་བཀྲ་ཤིས་བདེ་ལེགས། ཇུ་ལེ།